YouTube Maha Channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်းတာကိုဖြစ်စေကူယူခြင်းအခွေပွားခြင်းနဲ့မြေတီဆိုရှယ်မီဒီယာပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်တွေဥပဒေပုံမှ66ကြောက်ခါငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါဝေးအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်အုံနဲ့ထပ်မပေါ်တော့ထောင်တယ်နဲ့ငွေတန်သိန်း30နှစ်ရက်လုံးဖြစ်ကြတဲ့နိုင်ကြောင်းအတိပေးအပ်ပါရခင်ဗျာကိုမြင့်မကိုနေခင်ကစားရှိလို့ပါလားကျွန်တော်ဒီနေ့စားအောင်ဆရာ။အော်ဟုတ်ပါ။ဘာနားလဲမသိဘူး။ကျွန်တော်ဘောင်ချလာရှင်းလား။ဘောင်ချ။ဟုတ်ကဲ့။ဘာဘောင်ချလဲ။မနေ့ညအမအကုန်ညအကျွေးစားတဲ့ဘောင်ချ။ဟမ်။ဟုတ်တယ်ကျွန်တော်တထည့်ကတောက်ခွန်လိုက်လို့။အော်အေးအေးရှင်းပြပါမယ်ကွရှင်းပြပါမယ်။ဟုတ်ကဲ့။လာလာရေ။မသိဘာလဲ။ဘာလဲလို့မမီးနဲ့။စိတ်တူနေစိတ်တူနေ။อ๋อดีไอ้กั้นตันชี้อยู่พยาบาลแล้วพี่ญาติเลิกป่ะมะรู้ပြောท้าตาไม่ได้มาแล้วไม่ได้หลบดูอ๋อชี้แล้วเนี่ยตะမျိုးด่าลี้โดอ่ะเนี่ยงาอะหลอกใส่ตัวนี่มะล่ะอ้าวสู้บ่ผิดหรอกซอซอซีซีอจุ้ยตองขันอ่ะลูกเฮ้อจุ้ยตองขันอ่ะลูกจุ้ยตองเนี่ยไม่อ่ะจุ้ยเลยอะแยจุ้ยอะแยจุ้ยอ้าวสู้ญาติเนี่ยบ่หลบไปอ่ะมาบ่ลงอ่ะมาเลยปัสสันตั้วอยู่โหมาอะชี้มาส่องนี่แหละลูกตั้วชินไปแล้วย่อบอกชาโอ้เบวตัวออกมาเลยปะสันยิงอยู่อ๋อโอเคๆอืมอูจองจ้าดิเจ้แกกูนี่โกเลโลขนาดท่าจ๋าท่าจ๋าเดี๋ยวโน้นน่ะไม่โน้ได้อูล่ะเกซอสีบาเลยอ่ะอเมไอ้สกาญาติมาเลยอ่ะเมียมาပြောอ่ะมาฮะโกยอยู่อ่ะโน้ไล่ไปอะไรไม่รู้ပြောอย่าชิโลบ่โน้มาก็โน้ไล่ไปโน้อย่าชิแล้วดูโน้มาบอกว่างาจะเปลี่ยนเอ็งเว้ยเอ็งบ่นี่น้องโน้ไล่หลุပြောเนี่ยเนาะแกโกยดิมาโน้เนี่ยท้าแหละฮะมาให้กับเปียวๆมาโกยฮะไอ้ฉิมูหลุไม่เนี่ยเนาะညီမလေးပြောတာအသေးချာနားထောင်ပြပါဘာလို့ပြောနည်းနည်းမိုးမလင်းသေးဘူးအိမ်ရှိမှာအရက်ဖို့အကျွေးလာတောင်းနေတယ်ဟာနေပေးလိုက်လားမပေးလို့ရမလားပေးခန့်လိုက်ရတာပေါ့မပြီးတော့ဘူးခင်ဗျာဟာလေဘာလို့ပြောတာနေဘယ်လောက်ပေးလဲမသိဘူးမမလှလောက်ပေးခိုင်းတာပုံမပြောရင်တော့ငါတို့တောက်တာငါတို့တည်တယ်နော်အတောင်းတော်လေးပဲရှိဟုတ်တယ်နော်ကိုကြီးဟုတ်တယ်အဲ့နေ့တော့တနာလည်းငါတို့ရှော့တာတနာလို့ညီမလေးကိုတနာလို့ဟုတ်လားဟုတ်တယ်လေငါတို့ကိုဒီမှာမတနာနဲ့တနာမဲ့လူရှိလို့လားမလေးညီမလေးကိုတနာတဲ့အကိုကြီးတတိတနေ့လေးဘာအလုပ်မှမလုပ်ပဲပောက်စားနေလိုက်ကြတာအခုမနဲ့မိုးမလင်းသေးဘူးအိမ်ရှိမှအကျွေးလာတောင်းခံရတယ်ဘဝကိုရောက်နေပြီဟွအဲ့ဒါငါတို့ဒီမှာငါလုပ်တာမဟုတ်ဘူးတော့မနေ့ကငါတို့မှပတ်စံတကယ်ဦးမပါလို့ assignment ကိုတူတူတိတ်တိတ်ခေါ်ပြောပြီးထပ်ပြခဲ့တာဒီဆိုင်ဒီကျွေးတော်မဆက်ရတာကံကောင်းတာဩော်ဒီလိုကိုလေးပြတ်တွေ့နေကံကောင်းတယ်နော်နောက်ဆိုဆိုင်ပေါင်းတွေလိုက်ဆက်နေရပါတော်ကြပါတော့အကိုကြီးတို့အဲ့လိုတုံးချုံနေလို့လေမိဘရဲ့လက်ထက်ကလေးကကုမ္ပဏီမှာရှယ်ယာဝင်ထားတဲ့ပတ်စံတွေလည်းထောက်သုံးနေတယ်ကုန်တော့မေးကြာလို့ရှင်လေမိဘတွေထားခဲ့တဲ့ဟော်ဒီအိမ်ကြီးပါရောင်းပြီးတော့မောင်နှမတွေအကုန်လုံးလမ်းဘေးရောက်တော့လိမ့်မယ်သိရလားဒီကုမ္ပဏီဟာစောစောဒီမြမိတ်ရှင်မှာပြီးဖတ်ဖတ်ဖတ်အရက်တွေဆင်းတာဩော်အဲ့စကားလုံးမပြောတတ်ပါနဲ့ဒါပေမဲ့အမွေးဆိုင်အိမ်ကြီးကိုတတ်လုံးမရောက်တတ်လုံးမရောက်ဟုတ်တယ်နော်ဟုတ်တယ်ဟုတ်ခဏတစ်ပြေပေါင်တာတော့ကတော့ပြဿနာမရှိဘူးအဲ့တော့ကတော့လုပ်ရပါလေပြောလေပို့စိုးလေပါလားအကြီးကြီးတဲ့စဉ်းစားတဲ့ပုံကအိမ်ကောင်းတယ်အဲ့လိုပဲစဉ်းစားကြအဲ့လိုပဲလုပ်ကြကြာလို့ရှိအကုန်လုံးပြောင်းသွားလိမ့်မယ်အကုန်ညောက်ရှိပါတယောက်မှာကိုတောင်းစားလို့မရပါဘူး။ကဲပါမသိနဲ့။ကိုင်းတော့ကြောင်နေပြည့်တာလည်းပြောမနေပါနဲ့တော့။မပြောချင်ပါဘူး။မပြောချင်လို့ငါ့ဘာသာကအေးအေးနေတာပါ။အေးအေးနေလို့မရဘူး။သူတို့ကလုံနေတာ။သူတို့ကလုံနေတာ။ရှ်ရှ်တူတူပြောပါရဲ့။ပဝစ်ကျင်းနဲ့နင်းမရှက်ပြီမငါတို့ရှက်တယ်။ရှက်လို့ရှက်ဘာလို့သူများဆိုင်မှာသွားပြီးအကျွေးတောက်လဲအရက်ကို။အမလေးနေပြောမှာအကုန်လုံးတိတ်ကုန်တော့မှာပဲ။ငါတို့ကလေရှက်လုံးဝချစ်လို့အမူးတောက်ခဲ့တာ။ဟ
โอเคแล้วก็ได้เปล่าเลยเนี่ยน่าเปล่ามาสู้เสร็จจุ๊บเปล่าละเก่งด้วยเหรอไม่ติดเลยใส่หน้าเสื้อจุ๊บแล้วมาไม่ติดแล้วต้องจับต้องจับเนาะเอียงอยู่แบบต้องเลยหรอครับที่เป็นมิชิอ่ะเย็นเลยต้องผู้เอียงอยู่ดีดีสาวมาแล้วเอาตาเนี่ยเนี่ยเส้นบีบ่าเอ้ยเลยผมมีว่าแม่ตาบ่าแม่เลยอ๋อเลยอ๋อไปแล้วมั้งเอ้ยหนุ่ยถ้าดีเช่นไอ้เจ้าเช่นน่ะไอ้เจ้าเช่นน่ะไม่ไปแล้วใส่ตัวไม่ดีเนี่ยต้องพี่เลยอ่
ตัวบ้าโลอ้าวเวลาเนี่ยเฉลี่ยจีนเลยเชื่อดีอยู่ไม่เนี่ยนี่ฮะอะไรตรงกระซ่าโลอย่างนี้ไหมโอ้ยเขมียนนี่เอาเนี่ยส่วนนั้นมาเนี่ยตัวโตหัวใหญ่เนี่ยบ้าเลยเอาได้บ้าวะเขมียนเนี่ยเอาเนี่ยในปูได้เนี่ยเขมียนอันนั้นเนี่ยถ้าใครต่อเราแบบเฮ้ยมามาใหญ่เนาะงาปูเนี่ยมันเนี่ยตัวตัวบีกว่าไม่รู้ไม่รู้อ๋อจีนเนี่ยตัวเจ้าเจ้าตั้งเจ้าลูกตัวใหญ่กว่าลูกลาจีกว่าไม่รู้ว่าเดี๋ยวข้าเ
ไม่จีบละจนเราแค่นี้นี่แต่ไม่น่าเข้ามาไม่จีบละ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 ไม่จีบ
ไอ้เจ้าเนี่ยตั้งเดียวไปสิเนี่ยไอ้เจ้าตั้งไหนจ้าเราตั้งไหนเนี่ยเป็นมาแล้วง่ายอีกละก็ดีฮะเฮ้ยไอ้นั่นเราเปรี้ยวไปเลยไอ้เจ้ามาเปรี้ยวไปเลยไอ้ที่นี่ป้วนที่อันนี้ไอ้หม่องไอ้นั่นก็เปรี้ยวมาไอ้เข้ามาแกมาเข้าป้วยมาทิ้งโถ่เนาะเนี่ยเราป้วยที่ไหนมาที่ไหนงานน้ำอะไรบุ๊งฮะเนี่ยเราตั้งเพียวที่เรางานมาเช้าเอาไม่ได้ละ งาไอ้ลาก็จะรู้นู่นน่าจะช่วยท่าอะไรโอ้ไอ้แม่มาเลยช่วยรู้มั้ยวะเนี่ยไอ้แกมาน้าเลยมึงด้วยนี่โอเคแม่ตัวอันนี้แกมาจะรู้ดีมั้ยมวยสุดท้าเปล่าเราโอ้โหพูดอะไรกันเราอาจจะมองต้นหน้ากันแกลงมาในเข่งเลยยังมาเข้าหน่ะเราดูสิเราสิมันรวยมั้ยโอเคเดี๋ยวจะลาดกันชิมไปเลยแม่ตัวอันนี้แกมาด้วยบ้าวะเพื่อนเดียวมาเข้าด้วยไม่ต้องด้วยเดี๋ยวเราไปใส่เดี๋ยวไปท่าละฮะงาเลยนี่โน่ต้นหน้าหรอ ตลาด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 ต
哎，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 
aku tu mahu ada cuci nita ni dah. Nukum mana pak poli abis ada jalan mah? Eh ramai tu kau ye. Ni dah. Hingkang kau ni bersama jenuh ya bu. Tapi ni soal mesti mesti sah mah. Baru mah lebih thay sah ni jadi. Eh lo cuci dah mah bu. Ha. Nampu macam ni biar ni dah. Eh, nampu biar ni dah poli. Cuma miba ni thay kedai muda ni. Tapi lo baru mah lebih thay sah lo jadi. Thay sah lo jadi. Ni ada jalan apa ni dah? Ni sama. Aku lupa tak ada orang dah. Ni mah drama lucu ni dulu lah, hala. Oh, ni saya kata di luar kita ni, adik aku tu apa ni, hala. Kau ini mahu dah jual ni, no? Hau deh. Aku ini dah jual, lama mah lupa ni. Tapi ni, tapi ni nak pemain salu ya. Mesti yang macam mana ni? Oma, ni nak pemain salu, dua tu nak salu ni. Kau ni jual ni, no? Kalau yang muka ni tu, tapi nak pemain ni. Ibu, ada lupa pemain yang selama senjata ni jual. Oh. Okay, kalau di luar, kau ini ni dah ni dah, hing kong kong ni memang sah jenih. Ni mah lulu ni mah tiang. สิ่งที่พี่ยังไม่รู้ไหมฮะฮะตั้งแต่ช่วงใดนี่ล่ะฮะตั้งแต่ช่วงใดนี่นะไม่ใช่เราไม่บาดเจ็บคงได้ขาดเจ้าลงนี่ล่ะงั้นเราเดี๋ยวก็ช่วงใดนี่ล่ะกูไม่น่าจะรู้เนี่ยเฮียใส่เนี่ยมาเนี่ยนามาเปียยังลงนี่ล่ะอะไรเนี่ยเจ้าเฮียเทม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 าเนี่ยนามาเปียยังลงดาโกยโรโกยโรยี่มาเลยมั้งหรอกูอ๋อดีโกยจากเจ้าใจดีเทมาเนี่ยลงมาลงเบาเสียงตัวลงมาลงจะมาต่อเสียงว่าบาดเนี่
我一路就讲工地的，第一个工地的对啦。嘿，那都话老不老钱，我好唔多，老干那都是不拉路。好，少年嘞，啥啥啥啥不老钱，这天天在机关外老过老过身上嘞啦。身上啊，身上身上，哎，老身上啦嘞，你干那生意做呢？然后货代表的不便记账，还请你嘛老路干嘛嘞？哈哈哈，记账嘛，我就那人家，我手里在路呢，不要看那点，不干不认那路，认那路，不啥好他们，多没生多没。多没多没啥呢？这困难表给没？表给。 包车师傅给他了，啥嘞？没事，没事。我想想，你也在不？对吧？俺来这里表你呢，我那不啥事情，啥事情了吧？我做完了。好，啥吧？啥吧？俺们要买萝卜，买萝卜咋的？够吗？咋的？够了，我呀。看那不比我了不？看呀，我这边干嘛？好的呀。看那鸡，你刚才讲到那鸡皮子啊？你讲俺们熬的一杯。嗯。俺们边弄不开，有些够慢的，明天再搞一下。 你看，看别人选来，俺老在这里，喏，记起来。哦，我那可拿不回来。收回来不？这不回来。屋里头，我叫我那老二啊，在我身上吧，把俺妈也妈没洗的，你看那边在背着，小孬我为了我，都找我一个，等我身上。哎，老公，没有手机玩了。啊，屋里头天马太密，一些拿来吧。你看我屋里头不带几笔卡的，喏。记住啊。 你不要了，我啊，你不要了，TV。我这边没啥对不的呢。那要搞个几百多，搞几百的。哎呦，那叫啥呢？KTV，KTV，啥KTV嘞？上台嘛。哎妈，道路呀，你。哦，哪一排一个台呢？哇，这我这怎么没有你啊？我的，我没有。今天怎么搞的呀？哦，我看了，对了。 哎，搞哪样？骗子呀！没，进来不了嘞。回来搞搞，等你再有骗来。啊，都说你要我，那我也要嘛不。那边的伢们就多生意干了，赔呀没？我看等下先聊了，这地方变没有，老老远远的，看下呀，地价不好，这地方没有了，不那么讲的哈。这种先骗吧嘞。那这种表妹妹，表姐姐，差不多。差不多。 对呀，屋里头啊，这种表来看什么的？地干哩，这地上啥时候变没有走路呀？这是一台玻璃，我表里玻璃谁变了嘛？这地上不那么加吧？这种玻璃是这种二百米的，玻璃要是要二三十米，谁加吧？喏，好，俺这个搞过了，拆迁时间路过了啊，把屏幕拆没变了哟。好的，那一点了讲，都没嘛了，搞那个还是新的过，地干里头没加过。我没好哩，这表皮还是表皮的了，喏，过我下家了，喏，过东北不山的，过再家过我下，那东北。 好，我来吧，哥，对面听啊，哎哥，那我打个屁啊！他们呀，你看，这我们自己的，我们不打，你别叫了呀，对了，我，哼，好点吧，叫一路伢子嘛，叫一路叫给他一个，马路都嘛叞路没有，嗯，对了，这一面呢，我关门提着，三来抬路没有，给这边的道路没有，不溜了没？这个啊，哎呀，你干那边啊，乱的嘛哩，过没有？对了，乱的嘛哩，哎，行嘛，关是吧？今天没听。 哪里听？我这来一些不？好的，哎，这关门提的，听门的呢，俺就把路给关门。把路嘛嘞，当我学会三台门的。搞呢，搞呢。好，那给地表，给地表。你不是要背他？喏，把背路先，俺嘛现在买个空调没有啊，背来没咯？背没来啦。对呀，没没得呢，你呢嘞？哦哦哦。你不要，给关门提的，听门的，吃来呀不啦？没有啦，哇，你来到了呀吧？你不用不叫，不叫咱们的。关门提的，公司家啦，没有。哦，关门提的，公司家啦，没有。哦，关门提的，公司家啦，没有。 关门提的，公司家啦，没有。OK。啊，进来喽。啊，幺零幺一啦。嗯嗯。都是幺个人。来，给我这边喊不成啊？来，太太太过来。太过来。他们别玩了，他们要弄。耶，他说哎。来，来，来，来。来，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 
ไม่ใช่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 ไ
ก็รู้เอ๊ะฮะมาเลยอายาวหมดสิไอ้ล้าฉันล่ะกาล่ะเมยล่ะเจ้ามาหมดไอ้งามมางามมางามไม่สวยลงนี่ล่ะไตแทนเราจะลงหมดโอเคลงนี่ลงนี่ลงนี่เอาไปกูงามมาบ่ไหวอ๋อบ่ไหวบ่ไหวมาป่าวเฮ้ยไอ้เจ้าเนี่ยอีบ่ไอ้เจ้าเนี่ยหมดเลยโอ้บ่ไหวมางาตุนี่มาเลยฮะอ๋องามมากูรู้อีบ่โอเคโอเคเอาเนี่ยกูเอาเนี่ยมา ลงมาลงผู้มาลงผู้เปียวเปียวนี่สิไว้ลุกตัดเด้สว่ะปะจินลูกอืมคุยว่าไอ้งาลุยาเนี่ยปะสันเนี่ยยินนี่ลงมาบ่ไอ้ลุลงมาไอ้งาลุยาเนี่ยลากะแล้วตู้เว้ยไปอ่ะมาเว้ยだแม้ปုံมวนวินวยอย่างสิไว้บะลุลงอ่ะเลยสว่ะตู้ปะไล่ตาปะไล่ฮะไอ้เราเองไอ้จะลงหมดงาจิมาเนี่ยต้องไม่ชะจอกสิไว้เนี่ยมันเมียนจอกเออแล้วงาตู้สิไว้เนี่ยบะลุลงตัดเด้สว่ะปะไล่ตาเว้ยโอเคอีโลตัดตีบาเด้งาตู้ดีเด้เนี่ยเนี่
ไอ้ดอกมิ้นท์เราเลยป้วนที่ดอกไอ้เงี้ยชาไล่ดอกเฮ้ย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 เฮ้
yang macam ni ane umli. Ini ni si ane jangan tu ye, ni kujau ye. Aiy, jadi. Lepas ni kujau. Kau itu je kau ane thane. Kau itu ane thaya so ni. Jono si papsi ya so, terlau. Nanti nak dana kau ye. อะไรเล่าเนี่ยโอ้ยตัวเกย์ล่ะตัวเกย์บ่ฮ่าอะไรมาติงกูหาไม่มาเลยโซนี่อะไรยังเอาไปเอาลูกบอลนู้นมาดิกูรอมันนี่รับบ่ต้องจ่ายละกว่าไอ้ตัวไม่เป็นงานแบบเป็นนัดเต้นเนี่ยวันนัดเต้นเราไม่เลยกูอยากนัดเต้นสุดาไอ้เด็กน้องลงงานได้สิวิวิโดอัดตัวแทงงานละอ๋อสุดนัดเต้นไม่เป็นนัดเต้นไม่เป็นนัดเต้นสุดาเลยหูน้าแม่เอาใช่ไหมไอ้แค่มันจะแค่บ้าเลยแต่แค่ไม่ใช่เลยที่มาใช่ละต้องแต่แค่เนี่ยเป็นรู้ไอ้ม
Sim dia, no? Sim dia. Eh, ikan le, ikan ni apa ni? Suruh terlau, hu, ngadang juga. โอเคถ้าเราไม่ได้ถ้าเราไม่ได้ถ้าเนี่ยถ้าอย่างนั้นแต่เนี่ยเราควรไปใช่ไหมแกอยู่ๆไม่ว่าทำไมโอเคนะโอเคโอเคไม่มีเลยนะไม่มีเลยนะไม่มีเลยนะเอาเลยจุดนั้นเอาได้สิ่งเดียวไหมเดี๋ยวจุดนั้นเราไปทุ่งเลยยาเอ็งชินเนี่ยเอ็งงานเนี่ยเพื่อพิจารณาวิสัยเพื่อจะเอาเพื่อก็เอ็งแล้วก็ตลาดจะไปยังไม่ว่าไม่ว่าสิ่งอะไรที่เราไม่ว่าไม่ว่าสิ่งอะไรที่เราไม่ว่าไม่ว่าสิ่งอะไรที่เราไม่ว่าไม่ว่าส
ไปเลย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 ไปเ
ไปเลยว่ะไปเลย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 ไปเ
ไม่รู้ไม่รู้ว่าเราจะซีบอะไรหรือเปล่าอืมที่มาโบลีดีเอ็งยังมีบ้านที่ท่าแก่เอ็มวีซังเองเนาะอืมยังมาลีเล่ปั่นเนี่ยยังมาลีเล่กังกวนปั่นกวนสิ่งเดียวอืมอะไรดีกว่าใช่ไหมอามายเฮ้ยมวยซังเองสุดละแม่มาเลยแต่พี่แม่จะเอาลูกตัวใหญ่ส่วนเอ็มวีสักคำไม่รู้จริงเลย ดีกว่านี่เนี่ยว่ะแต่บอกตุ้ยจะรู้ว่าเลือดเลือดยาเลือดขี้บ้าเข้าไปเลยเอออย่างเว้ยกิจสามุตรติดเจ็ดตาเราไม่ใช่ถ้าเองอะไรเว้ยอีสิบ้าที่มาเชนโน่เลยเนาะจะมาโบเลยลูแมนตูแมนมาตีอย่างเต่าลาลูหมูเนี่ยลูกจะมาโบเลยยูโน่อะลูเชนโน่ลูกเชนโน่ลูกยามีมาเทลีลาจะมาลูแล้วมาขันมูเนาะแล้วมาขันมูไม่ใช่ยังอะไรเปล่าเนี่ยซาเจ้ามาแล้วมาเดี๋ยวโทรวิ่งเนี่ยเอ้ยได้เลย นี่ก็ว่าลุงแม่มาจ้วงเจ๋งนะฮะไอ้เนี่ยไอ้เป็นประชดบ้าที่มาลุงนั่นแหละซาจูโกมา
lama tak curah lah. Tuh apa macam ni lalu dia suai ngaruh di mesin. Hah? Tapi nak sebab apa? Lepas sebab ni mahu. Hah, dia. Eh, kau mana orang ni? Dia macam sahaja sahaja ni lulu dah. Okay. No? Kalau ni ni, aku kau ni lulu buaya. Ni luah di ni ni ada ni di ubiang ni lah. Ah, kau ya. Jangan lu alam meluah aku. Mana dia ubiang lagi? เดี๋ยวเช้าอะไรเดี๋ยวมาจีไรป้าเขี้ยตัวมันจะสร้างจีไรเก๋ๆน้ามันไม่ได้น้ามันจะไม่เนาะยาๆโอ้ยโอ้โหมาจริงว่ะเนาะจริงๆดีเอาเปล่าเลยบาบีมาเลยบ้ามันเปล่าบ้า ดีมากูรู้แล้วกันจีโซ่กูรู้แล้วจีจะเซ็งไหมสิอ้าวโอ้โหใส่ชาเล็กชาตาเปล่าเลยดีเจ้ามาเมนูบาพิมาเลยสุดาวงานรู้แล้วสั่งจีมาเลยเฮ้ยตัวมีรูปอะไรวะแค่ป่าวะกูที่อยู่มันเลยมาจากที่ไหนเขาป่าแรงเกย์เช่นนว่าได้มาไหมกูเชิญจีเลยแต่ไม่ยาเอ็มาลูจีเนียเลยตัวรูปยูสุส่งมาเนียรู้ไหมอะกูเล่าอะไรกันอีกสักสู้ส่งไหมแต่เพื่อนอะไรเพื่อนซาร์เรย์สุดาว ตัวรู้ไหมกับบาลว่าไม่สุดาวตัวรู้จุดดิไอ้หลานจะเอาเตี๋ยวเล่าด่าเขาเดาเดาอันเกย์แต่มีกูเรื่องเงี้ยนะบ้าตัวรู้ว่าลิตาอยากไปอยู่สุดาลูซาร์เลยอะกูเลยจีเอาเลยเงี้ยมาเลยจีเดียวแต่เซ็งอยากจะลิตาอยากเอ็มมาคอร์เดนาร์เลยเซ็งจะได้จีบาร์อันเกย์แต่ทำไมเราไม่มาล่ะเลขาเนี่ยจะเอาไหมแต่ตั้งแต่ไม่รู้เลยจะเอาอันเกย์คุณเดียวอันเกย์ตัวรู้เลยเอ็มมาเนี่ยบลูนี่จะรู้ยังเลยเซ็งจะไปวางเกย์อ้ากูว่
How did it? Sajo then be a visoe, do my you the boy? To call. I go you as Sajo, my lemma told me so. The my little bag showed me on the thing. Bahama done I go. Ha, me and I will do winners, what I have it. I go you a gong, go you don't want to hear. Who does she really? Do my little ANC can get you pop your damn you? Do my little, and now she beat on you, she gain. I guess you, Chimmy lag, I get good you may. Okay, my uncle, she's in the hide of mine. Hm. Do me, tenor. เอ็งหาเนี่ยไล่หน่ายานี่ซื้อกันจังเนี่ยเบ้ได้ชอบจิล่ะอะล่ะရှင်โนก็ပြောเนี่ยอ๋อๆပြောอ่ะပြောครับๆติเอ็งซื้อกูซื้อเนี่ยกูปกติตันจ้าอ่ะเอ็งซื้อแต่คาตันบ่ต้องจักเลยไม่ติดกูก็ตากูโยมมาตามเองนี่เอ็งตันชื่อเนี่ยเนิ่นเซ็งลงยามอ๋อบ่ใส่ลงเลย ကျွန်တော်တို့ကဒီအိမ်မှာပတ်စံပေးပြီးလာနေတာအိမ်ငားနေနော်ဒီမှာခိုင်းနေလို့သွားမဟုတ်ဘူးဒီမှာအပေါ်ရပြောမနေနဲ့မနေချေအချိန်မျိုးစင်းသွားလားနော်ဟောကျွန်တော်တို့ပတ်ဝန်းကျင်လေးကျွန်တော်တို့နေရာလေးတော့တတ်စီအောင်လည်းလုပ်ခါပါမယ်နော်ကျွန်တော်တို့နေတဲ့နေရာလေးတောင်းအိမ်မှာတက်တော့အခွင့်မရှိပါလုံးဝမတက်ရဒီမှာရှင်တို့ငားထားတာအောက်ထပ်ပဲနော်အပေါ်တက်ကိုလုံးဝတက်ပိုင်ခွင့်မရှိ มาแต่บ่าวเจ้าเราอ่ะยาวแต่บ่าวเลยโหเบี้ยเนี่ยห่อได้อะมีไม่ได้อ่ะอูเลยเอ็งเนี่ยออฮิสุญญะเจไม่ปิ๊ดอ่ะเฮ้อะลูกไม่ออดาวกูเนาะแกๆๆสะแพ้เนาะอะลูกอยู่ไม่ย้ายมาเนี่ยอย่ามาออแน่สุเลยไม่ออรอกบ่าวพี่มาดีซาโอสะแพ้ค้านนี่ล่ะอ๋อพาไปเดียวน่ะครับๆๆงา เอ็งเนี่ยอย่าเตะตาตาจนลงว่าไม่ปิ๊ดอ่ะไฟงอนตะมาไม่ยอมปูซงนี่รู้มาไม่เปลี่ยนครับครับเอ็งชื่อเมงกะเลญญาอ่ะกิษาไม่ใช่เว้ยสกาไม่เปล่าอ่ะจนเราก็เลยกิษาไม่ใช่เว้ยเนี่ยสกาเราไม่เปล่าเนาะจนเราอ่ะสกาเน่จ้องไม่ใช่จ้องหยาพี่แล้วเนาะเปล่าเนี่ยชอบเปล่าไม่เนี่ยชอบเปล่าไม่เนาะบดุมาเลยลาไม่เปล่าอูไม่เปล่าเฉยลูกกูจะมาสาเนี่ยคราวนี้ซีกั้นถึกค่ะคุณเนี่ย ไอ้แต่ลงว่าไม่ขอยะอ้าอะไรมาผิดปุ๋ยป้วยซ่าดิลูเวลูแท้ก็ชื่อนี่มาบ่ไอ้แต่ลามาเว้ยอืมลาแล้วเปลี่ยนถั่วเดียวไอ้แน่ขอลงยามมะเนเจไอ้เฉยเมื้อซินตัวล่ะฮะ
มาเอาช่างว่ามาเดียวไหมช่างว่าเช่เอ็งเนี่ยเช็ดเยอะมาซ้ายอ่ะก้องเนี่ยมาก้องเลยมาก้องเลยเนี่ยตัวมาบ่จีโนรู้ว่าเอ็งมาเช็ดเยอะไม่ได้มาตัวซ้ายมาเลยตัวเลยฮะแล้วกูเกิดจากกูเชี่ยงเงี้ยจ้าลีเอ็งมาไม่ว่ากันแค่ไหนสิวันเช้าลุ่มยาวกูเอ็งลากาวอ่ะช่วยทาดีลาเลยเอ็งมองมาเสียงยามีที่ทาเลยเขาโน้ลาซาเลยเอ็งมองเสียงยามีกูจะมึงกูติดเลย แต่เสร็จเนี่ยกูนายจะน่าจ่าเลยเช่นนะครับเพื่อนเบนี่มาเข้าเจมมาเอ้ยไม่เบนซ์รอเลยเอ้ยเนี่ยเบนนะเช่นเบนเบนี่ยังมาเลยเอ้ยเช่นเนี่ยมาเอ้ยเช่นนั้นเราเพิ่มมาเป็นไหนอารมณ์เสียจะเสียเนาะเอาวะเบนเราเสียบ้าบ่เนี่ยนั่นเช่นไปทับยาเลยนั่นเช่นทับยาสีกันจะมีอะไรเป็น ข้าขึ้นเต้นเดี๋ยวอาจารย์อาเลียวซะสีกันจะมีอาเชียงยี่ทุบยานายมาดีโฟเอ็งเชียงยี่นิวเต็กเฮ้ยจะรู้อะไรเอ็งงานนี่อะไรมาดูท้องย่านนี่จะรู้ไหมที่ไรยกที่เอ็งน้องย่าไปมาดูเลยเอาไปมาดูเลยเอ็งเนี่ยมาท้องย่านนี่จะรู้ไหมว่าจะรู้ที่มาเยอะๆมันเล่าเนาะเอ็งเนี่ยจะขายสวยทุบเลย ชินุสาจงมาเล่นแมทโทรได้จะมาอุ่นเนี่ยดูข้าอย่างมาสู้เลยเล่นแข่งท่าละฮึสีกันใจใจนี่บ้าไม่ได้ข้าเลยเอ็มวันนี้เส้นตัวไม่แม่แท้ที่สาวเดียวก็รู้ไรกันไรจะเอ็งรู้ตัวนี้เหรอเนี่ยชินุนกุ้งอะไรกันมาตัวหรือเปล่าฮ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 
ตัวเจ้ามามาช่วยแล้วเฮ้ยเส้นเส้นเส้นนี้เราไม่เปลี่ยวเลยอ่ะเดี๋ยวมาพี่ฮึเปลี่ยวอีสู้เลยสู้เลยเนี่ยจ้าไปจ้าบูละคุณมาไปแล้วด้วยจังหวะเลยเฮ้ยอ่ะไอ้ลูกเราไม่เปลี่ยวบ้านเลยกว่างาเลยเปลี่ยวอีตัวเราไม่เปลี่ยวด้วยบูบ้านเลยกว่าทำไมไอ้ที่ยิงอยู่เต็งสู้เลยตัวเยอะโตสู้ละมากกว่าทำไมไอ้เรื่องบุยท่าเราไม่เข้าใจได้ไหมเข้าใจไหมกูเลยตัวพ่อกองตลอดตู้เดียวที่เอาปอกสู้เลยอ่ะอ่ะ
ောင်ရှင်းပြမယ်ကျွန်တော်ဦးလေးနဲ့ညားတယ်အပြူကြီးဒေါ်သစင်တင်းအောင်ဆိုရင်မင်းဦးလေးနဲ့ညားမှတော့အပြူကြီးဖြစ်တော့မလားဘာလို့ဆုံးပေးမသွားပြူတော့မလဲခမရလေသူနဲ့မညားခင်အပြူကြီးသူညကအသက်40ကျော်မှညားကြတာဗျကျွန်တော်ဦးလေးကြောင့်ခမရလည်းတည်တာပဲသူကဟိုအလက်ထရောနစ်နဲ့ပတ်သက်လာရင်ဆရာကြီးလေအဲကောင်တို့တီဗီရေးခဲ့ကြတော့သူပိုင်နေလေဟောတည့်ရကြတော့အဲ့ဒီအပြူကြီးရဲ့အိမ်မှာသူကသွားပြင်တာအပြူကြီးပြင်ပြူကြီးရှာမလားအဲကောင်ကိုပြင်တာထည့်ပြောလေဟာဗျလေအဲ့မှာအဲ့အပြူကြီးကအဲကောင်အကြောင်းကိုလည်းဘာမှနားမလဲပဲနဲ့တနေ့ကဟိုဝါဝင်ပြောဒီဟန်ပြောနဲ့ပပောက်တွေဖောက်နေတာကျွန်တော်ဦးလေးကနားကြီးလာပြီးတင်းပြီးတော့အဲ့ဒီအပြူကြီးယူလိုက်တာညာညာညာအဲ့ဒါနဲ့မင်းပြောအခုပြောတာနဲ့အပြူကြီးထားနေပါဆိုင်လို့လာမယ်လေဒီမှာအပြူကြီးတွေကဘာကြောင့်အပြူကြီးဖြစ်ရလဲခင်ဗျားသိလားကြောက်သားရှိလို့ဗောအောင်နဲ့အဲ့တော့ခင်ဗျားပြောမှလားဒီမှာတို့ကတို့ယောက်ျားယူရမယ့်အချိန်ယောက်ျားယူရမယ့်အရွယ်တုန်းကအရွေးလွန်တာရောကြီးများတာရောကုတုကမပါတာရောကြောင့်တို့စိတ်ကြိုက်ယောက်ျားယူလို့မရခဲ့ကြအဲ့တို့အိမ်တော်ပြုရမယ့်အရွယ်နဲ့နဲ့လွန်လာပြီအရွယ်လည်းနဲ့နဲ့ဟိုင်းလာပြီဆိုတဲ့အချိန်မှာတို့ကယောက်ျားကိုအသေးအတန်လူစင်လာရောအဲ့ဒီအချိန်မှာတို့ကပြန်ပြီးတော့အရွေးခံရမယ့်အလှည့်ကိုယောက်သွားပြီဟောတို့ကပြန်ရောက်အဲဒါပေမဲ့တို့ကိုလာပြီးတော့ယွေးမဲ့လူကမရှိတော့အလိုမကျရဖြစ်ရောဟုတ်တော့ပါလားအဲ့ဒီအချိန်မှာတို့ကိုတို့ထင်ပေါ်အောင်တို့ကိုလူတွေကဂယုစိုက်မိအောင်ပောက်ခရရီကိုအဲ့မှာတောက်လျှောက်လှုပ်တာအဲ့ဒါအပြိုးကြီးရဲ့အထာပဲဟောကောင်းလိုက်လားကွာကိုပြောမပြောဟာမင်းကအဲ့လောက်မထင်ထားဘူးမော်အခုထင်ကြီးသွားတယ်ပေါ့ပိုသေးသွားတာရမ်းနေတယ်ဗျာလကားပြောတာဟာမင်းကဒီလိုင်းမှာဆရာကြီးပဲပါပါလေးပဲရှိသေးတယ်။အခုတော့မှကျွန်တော်ရဲ့အစွမ်းစားကြောင့်ခမားတို့နှစ်ယောက်တသက်လုံးမနေဘူးတဲ့အိမ်မျိုးမှာအလကားနေနေရတာလေ။ဟမ်ကျွန်တော်ဆရာလည်းခေါ်လိုက်ရဆရာလည်းခေါ်လိုက်ဟုတ်ကောမင်းကတနေ့လေးမြှောက်ပေးလိုက်တာကဲလေးလိုက်ခါမှပြရလဲရိုက်ချတော့တာပဲ။မရိုက်နဲ့အောင်နဲ့ရောင်တဲ့အောင်တဲ့ကဲရောရောမဲယူလေးကြာ။ကြာကြာဟုတ်ကဲ့တော်တော်ပြေးဝမ်းတော့တော့ပြင်လာရတော့ဘာနေနေအောင်ခေါင်းဘယ်လိုလဲထွက်မလားဗလားဘယ်ဟုတ်ဘယ်ဟုတ်ဒီမယ်
เอ้ยมาเลยโอ้ซีเปียกกันเจ็ดที่เปลี่ยนละเออมาม่าเนี่ยซีกันเจ็ดแท้อ่ะได้ตั้วเปี่ยวไล่ซะฮะแกมาบะนูว่าถั่วมะล่ะโหยอีจนน้อตะเจ็ดดีเย็นดีดีมาบะล่ะไม่ชินน่ะดีดีกว่าดีโอ่ผ่านได้ล่ะพี่ละแกนี่มาเลยละตะกาบ่วยอภ่เมยอูดิมามาตะหยาเปี่ยวไล่ดิซีกันเจ็ดน่ะแม้ตะเสยอ่ะ เนี่ยกูไหนเจอแต่อารมณ์ปิดมาไว้ไอ้เด้ฮะเฮ้ยๆไอ้อารมณ์มันโลนน่ะดิพาเด้อมาดิมันโกนน่ะอยู่เลยเนเน่นี่ไว้เจอล่ะโอเคอะหมายเจอมาโหเนี่ยมีมันนายไปมาดิจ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 ิมาอติใจลามรู้เนาะเนาะตีขันนี่โลช่อมด้วยเนี่ยตีขันนี่โลช่อมด้วยเนี่ยหน้าก็เป้นี่ล่ะอลาบ้านี่อ่ะบ่ฮู้บ่รู้เด้อกูแค่จิตะก้าเอาป่นเนาะไม่ป้นโลตะก้าแค่ปีเวมาเนาะมาดิมามาดิ ฮะนี่นู้นอ๋อจี้ฮะเจ๊ซี้เป็ดกั้นเป็ดดิเลวบ่ตาเอ้ยสะเย็ดบ่ฮู้นี่นู้นวินจินนั้นวินทั่วจินนั้นทั่วโลไม่ชะบ่อ๋อก็บ่ละอะสันเป้นี่ได้ไปลาไม่เปล่าเลยเนาะบ่โลจินมูอาลอซีกันผ่เป็ดได้แต่จอกเอ้ยย่อมมาไอ้เนี่ยหมดเนี่ยอะก็ลงเปลี่ยนมาเอ้ยฮะนี่เฮ้หมูจรุ่นนี่อะละกาน้องจ๋าหมูไม่ติอะอึดๆติอะไอ้กองนี่เค้าก็ป้วนอ่ะเลยไม่ติอ่ะไอ้ป้วนน่ะโหไล่เนี่ยฮะกูไม่ซื
ောလိုက်စမ်းအော်နေရမျိုးတော်တော်ဟေးမာလေးရေကိုကြီးကိုလေးအကုန်ယူကိုလေးကအိမ်ထဲမှာရှိနေကြတာမဟုတ်ဘူးလားအာကောင်းတော့ဒီချင်းဘလို့တော့အင်ရဘူးလို့လို့ဟိုပါလေတောက်တာမဲမဲစားမဲမဲဖြစ်လို့စာကြီးပြန်လာတာဒုက္ခပါပဲနော်ဟိုစီးပြက်ကန်တက်တွေကိုပြောဆိုနေတာမောင်းထောင်နေတာဒုက္ခပဲအကိုကြီးတို့တော့စိတ်ညစ်ပါမသိမြန်မာလေးကဘာလဲဟိုးဟဲ့ကျွန်တော်တို့ကလေကိုနိုင်ကိုမစိုးတဲ့လောက်နည်းနည်းလေးလုပ်လာသွားတာနည်းနည်းပဲကြော်တာအဲ့ဒါကျွန်တော်တို့အပြင်းပါအဲ့ဒါအော်ပြင်းပါအဲ့ဒါရတာပါငါ့ညီမငါတို့အထက်ကမပေးဘူးလားဟမ်မပေးဘူးဆိုရင်ငါတို့တိုင်ငါအပြင်းပါအဲ့လိုက်မယ်ဟုတ်ကဲ့ဟုတ်ကဲ့အဲ့ဒါစောင်းတယ်ခြေရည်ခေါင်းတွေထုတ်မယ်ဒါပဲဒီမှာအဲ့လိုက်မယ်စစ်စစ်တည်တာပေဝါးတဲ့မိမာတွေရဲ့မျက်နှာအောင်မထားပိတ်ညက်တော့တာပဲလုံးချင်တာလုံးကြတာတော့ကိုကြီးတို့ကိုလေးတို့ရေလုံးကြပါတော့မသိညီမလေးကဘာလို့အမနေမတော့အိတ်ရှင်းအော်ဖွင့်ပေးလိုက်ပေါ့နေကိုယ်လေးပါနေပြီဟာဒီမှာဒီမှာအဲ့ကမှဘလို့အိတ်နေရလဲအခုချိန်ကြီးထားဟာလုံးလုံးမနိုးနေတော့ဟာဟဲ့ခဒီနောက်ဘာလာလောက်တာလဲနေဘာလို့အဲ့လိုပုံစံနဲ့အဲကမ်းမှာအိတ်နေရလဲမဟုတ်ဘူးညတော့လေအခန်းထဲမှာတောင်းအိတ်ရတော့အရင်ကြက်ပြီးတော့အိုက်ယူအဲ့ကြောင့်ပြေးထွက်အိတ်မလို့နောက်အဲ့လိုပုံစံနဲ့အဲကမ်းထဲမှာမိတ်နေစီကန်းချက်တစ်ချက်ထပ်တိုးတယ်ဟုတ်ရဲ့ဟုတ်ရဲ့ကတော့လေဟုတ်ညာတော့အမလီဟုတ်ပြီပြီတော့မယ်ကတော့ပါဟာဒုက္ခပဲအဘောမဟုတ်ပါဘူးလောက်ပါကိုယ်ရင်းလာမယ်နော်ဟိုတသက်နဲ့တကူလေးဟိုတောက်ခဲ့တဲ့ညကော်ဖီထဲမှာဒီကော်ဖီနားအမွှေးဆုံးပဲအပေါ်ရလာပြောမနေနဲ့ဒါတင်ရလူတွေတော်ဖြောနေရမသိပါလေဒါပေမဲ့ဟိုဖြောတဲ့လူကတော်တော်လေးကော်ဖီနားပို့ပြီးတော့မွေးတာပေါ့ကော်ဖီကတော်တော်ကောင်းမဲ့ပုံနဲ့နားလည်းလေးကိုစင်းတာနော်ဟာ
อ๋อมองนักเข้าได้ไหมอันน่าตีนี่นะเว้ยสกายเดียวอันน่ามึงเหรอตอนมึงล้างแล้วเนี่ยนะซูนได้เข้าไปไหมฮะนี่ซูนได้เข้าแต่เราก็เราหนาวหนาวตีบ่าเลยขมย่างหนาวไหมเนี่ยไม่ไรขมย่างไปคู่หูจวนอย่างเนี่ยหนาวหนาวสุดซูนได้เข้าแต่เราก็เรามันหนาวมันหนาวรู้เปล่าเนี่ยตีเนี่ยไปหนาวเปล่าเนี่ยอันลุ่งเนี่ยตัวน่าเสียเนี่ยไปลุ่งเนี่ยอันน่าเสียเนี่ยมึงกูยี่เนี่ยล่าเราอ่ะจำไปมึงป้าจำเลยอ๋อกูดีเลยล่าล่าจี้ละกูแต่ยังเงี้ยยี่เนี่ยดูเนาะအဲ့ဟိုအပြိုကြီးမမနဲ့နေရလို့လားလာလာကြည့်ရတာလေဟိုလူကြီးပုံပေါ့အဲ့လေဟိုအခုခေတ်ကောင်းပါလေးတို့လေအလန်းစရာလေးဝက်လိုက်ပါစိုက်ပြောင်းတော့အဲ့ဆိုကိုမိုက်ပါအဲ့ရှင်နဲ့မဆိုင်ပါဘူးကျမကိစ္စပါကောင်းတယ်ကောင်းတယ်အဲ့လိုပြည့်ပြည့်တော်တော်ကိုပြောပြလိုက်အဲ့ဒီအကျန်ကိုလုံးဝနားမယောင်လေသိလားကိုကတော့လေအဲ့လိုတဘာဝကြပြီးရိုးရှင်းတဲ့လားလေးကိုကြိုက်တာဗျာဟဲ့ဘုန်းကြီးဘုန်းကြီးပြလားပြလားဒီကောင်မြောက်လို့ပြလို့လေအဲ့လိုပဲတွေ့လားဒီကောင်စကားကိုလုံးဝနားမယောင်နဲ့နော်ဒီမှာဘသူစကားမှလည်းနားမထောင်ဘသူစကားမှလည်းနားမယောင်ကိုအလုပ်ကိုလုံးနေရှင်တို့အခုထွက်သွားကြတော့နော်ဟွန်းလာလာလေကွာဟိုဘာဖြစ်လို့အဲ့လောက်တော့အတရတော့မောက်ထုတ်တာလေဟိုဒီမှာရင်ကောင်နေတော့ကွာဒီမှာဝိုက်ကူညာလာလာနောက်ရပေးတာမဟုတ်ဘူးပြီးတော့ကိုလေးကဟိုဒီစိမ့်နေဆိုပေမဲ့လေဟိုတိမ်နဲ့အတူနေတယ်ဆိုတော့သွားတူလာတူစားတူဟာဟာတူမင်းရဲ့လူတဲ့မောက်ခိုးရတယ်ကွာကျိုးရတယ်လေဟာဘာတော့ခိုင်းမလို့ရှင်တို့ကလည်းအဲ့ဒီနဲ့ကိုရုပ်မင်းပြောသလိုဆိုလို့ရှိရင်ဒီအပြိုကြီးကမင်းသူ့ကိုတတိမထားထားမိအောင်တပင်းငါလုံနေသူဖြစ်နေတာပေါ့ဟမ်အေးလေမင်းကမင်းအိတ်နေတဲ့ဟာကွာအဖို့အိမ်မပါပဲမအောက်မှာဘောင်းမိတော့ပါပါတယ်သူ့ဘာသူမနှိုးပဲပြန်တက်သွားတယ်ရတဲ့ဟာအဲ့ဒါပဲလေအပြိုကြီးတွေထားဆိုတာဒီကောင်ကထားပေးနေပြီဒါပဲထားပေးလားမပေးလားတော့မသိဘူးဗျာသူကအဲ့လိုလိုအပ်တာတွေပို့ပြီးရှက်ပြလေကျွန်တော်ကသူ့ကိုပို့ပြီးစားခြင်းနေဖြစ်နေတာဟေးစားလဲမထူးတခါတည်းကဆွဲစိတ်လိုက်တော့ကိုကျော်ကြီးပါလေကနေတင်ရည်မှာလကားနေသေးတယ်နော်အိမ်ကနေခေါင်းနဲ့ဆင်းရမယ်မဟုတ်ဘူးလေမစ်စာမှဖြစ်မှာမားတို့ကလည်းဘာမှတစ်ဖက်မှာစရင်နေပြီဘာစရင်လဲလာလာလေခမရခမရစရအောင်လို့ခမရအသက်ရုံနဲ့စရတယ်မကျွန်တော်စမှာအသက်ရုံနဲ့မစရဘူးမိကြီးရဲ့လူအရင်ဥချရတယ်ငါပဲစမယ်ဥချဆိုတာစားတော့ပဲရှိတယ်နော်အဲ့ဒီနေရာမှာဥချလို့မရဘူးအဲ့ဒါလည်းစားတော့ပဲလေမမရနဲ့ခမရမမရနဲ့ကဲတော်တော့မောင်းနေကျွန်တော်စမှာကဲအောင်နဲ့ခမရလူကြီးကိုပြင်ပြမကြိုက်ပါနဲ့ပြင်ပြမပြောနဲ့ဘာမှမပြောဘူးလေဒီမှာဝေးကျင်နေခမရနဲ့မကျင်နဲ့ဟင်ခေါင်းမလားဟာကျွေးမှမရှိဘူးမရှိဘူးအဲ့ဒါပတ်စံပေါ့ပတ်စံပေးပတ်စံပေးဘာလို့ပြရမှာလဲမရှိမှမရှိဘူးအဲ့ဒါဆိုနေပြီးတော့နှစ်ယောက်ထိုးသွားပါဘယ်နဲ့လိုရယူလာဘယ်မှမခံနိုင်ဘူးတပါးရတော့ဘာမှမလုပ်နိုင်ဘူးမင်းကတခါလေးပြောထားမယ်နော်မင်းလုံးဝစရာမလိုဘူးနော်ဘာရင်စမယ်အေးပြောလို့မရဘူးဆိုရင်တိရနော်ကြော်ကြီးလက်ပြီးတိကနေပြတ်သွားမယ်အမီဟာဟာတိကနေအမီပေါ့ပြရမှာကဲတော့ရကွာစောသည်ရံပြင်းနဲ့ပွင့်မထီရနေဦးမယ်တပည့်မှာပြင်သွားမယ်ပုံမှန်ပဲအောင်နဲ့တခါလျှောက်ကြိုက်ပြီးတော့ဒီဘိုက်ဒီစေးထိုးနေတာငါလာခွေးတို့မင်းတို့နှစ်ယောက်အရင်ကြိုက်တယ်သူကမျက်စိနောက်လို့ခွေးထဲမှာတော့ဒီဒီကနေ့မှနဲ့ခွေးတို့နားလို့ပြင်ပြန်အာကဲအကိုကြီးစားကျွေးရဟဲ့ဒါလေးမသားတဲ့အကိုလေးကဟမ်တမလုံးနေကြဟင်ဟာတမလုံးနေကြတာလေညာလေးရလေအထူးစားလို့ပေါက်နေတာလေဘာဘာဒီမှာနင်တို့ဘာပြောထားလဲနင်တို့ဘာပြောထားလဲစီကကြက်ကမပါတယ်လीဟဲ့စီကညနေမှာဘယ်လောက်လဲပြောပြမယ်စမ်းတက်ကနေ30တော့ပါတယ်မမဩအော်ရေးတယ်မနင်ကလည်းမှတ်ထားဦးသေးကြတက်ကနေ30တော့ပါတယ်ပါတယ်မိုက်အတိကြနေပြောပါလားဟင်ဘာလို့ပြောရမှာလဲသိချင်ခုတ်ကိုဖတ်ပေါ့ဒီမှာစီကံဖောက်ပြတ်တယ်အခုအိမ်မွာစင်းစင်းဟဲ့ဟဲ့ဟဲ့နင်ရိုင်းလာ ਈ လားနင်ရိုင်းလာ ਈ လားဟဲ့ငါတို့ကနင်ချတဲ့သဘောမျိုးပေါ့လေဒီမှာတီးရဲ့အမွေဆိုင်အိမ်ငါတို့ပိုက်တယ်นี่ลุกขึ้นได้ลุกไม่เอาเนาะพญาอุปรีอ่ะสกาပြောเลยมองละมานี่เมนาเป็ดใส่พี่กูเลยอกูยี้อกูเลยไอ้หลูนี่เหมี่ยวไปแล้วตรุนี่โปซ้อนี่ด่าดิมาซี้ไก่ผอกแยกได้หลูไอ้หมอซี้ไข่น่ะกูยี้อกูเลยไม่ป่าวฮะฮะไอ้ไม้ไม่เดียวไม่เดียวมาเลยล่ะไอ้ไม้เมนาไล่ด่ามีเนี่ยหลั่นไล่เราว่าดีมาตอกเด๋ဆိုเลยตอกชิมโตตอกน่ะအပြင်ထွက်တော့လည်းရတယ်နော်ခမားကိုယ်တွေကအိမ်ဆောက်ကြလို့အပြင်မထွက်ပါနဲ့အိမ်မှာပဲတောက်ပါဆိုလို့ကျွန်တော်တို့တောက်ကြဟုတ်တယ်ကျွန်တော်တို့ကကိုယ်ပတ်စံနဲ့ကိုယ်ဝယ်တောက်တာဟုတ်တယ်ငါတို့ကကတ်တောက်တာနေလုံးမှာအကုန်ပေါ်ပြီးအဆက်ကတောင်ထဲမှာကွဲကူတာတောင်လိုက်ပဲကွဲကွဲလျံလိုက်ပဲကွဲကွဲမလို့ချင်ဘူးစီးကန်ဖောက်ပြတဲ့ဟာတွေအိမ်မွားစင်းဟာသူတို့နေကြကလည်းမဆင်းပဲဟုတ်တယ်နော်ဟုတ်တယ်ဟာဟုတ်တယ်ဟုတ်ဟုတ်ဟုတ်ဆောက်တယ်ဘယ်လိုစင်းမှာဘယ်လိုဘာဘူးကိုကြီးကျွန်တော်လည်းမစင်းဘူးနော်ဟာစင်မစုပါနဲ့မကြီးရဲ့ကျွန်တော်တို့ကလေအရက်တောက်တယ်ဆိုရင်လည်းမကြီးသူမအောင်သိတတ်ပါရဲ့မကြီးတိုက်တဲ့တည်းဆိုတော့ကျွန်တော်ဂျီရိုနဲ့လေးဝေးလာတယ်။စားလိုက်ပါနော်။မစားဘူး။ငါ့အောင်လိုက်မုန်းနဲ့မဖားနဲ့။စင်းစင်းစင်းအခုစင်းအိမ်ကကဲကဲပါမသိနဲ့။အကိုကြီးတို့လည်းပါနေဘလို့မှပြောလို့ရမှာမဟုတ်ဘူး။ဟာပါ။ဒီမှာရှင်တော့နော်။ကျမအကိုကြီးတွေပါနေလို့ဒီတစ်ခါတော့ရှိမစေတော့။နောက်တစ်ခါဓာမျိုးလှုပ်လို့ရတယ်ရက်ကွက်လူကြီးခေါ်ပြီးအိမ်ဘွားကိုဆွဲချမယ်။ဟဲ့။
ใจเด้ใจเด้อู้หาตัดเต้มูดว่าล่ะมูดว่าล่ะจะดาลิไล่ไปจริงเนี่ยเอาไปบ่ไปไหนต้องไปต้องไปเอ้ยเอาเมียมาเลยล่ะสิงห์กันทำไมมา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 เจ้านะไม่ปล่อยเลยหรอกเอาไอ้หมอดาเนี่ยฮะฮะเขาจะเอาเนี่ยพอสิงห์กันเนี่ยน้ำมันน้ำมันอะไรเปล่าเลยเนี่ยหรอกนี่เล่นลูกยางมาบุสิงห์กันเนี่ยมาปาเลยนี่สิงห์กันจะคุ้มคุ้มพ่อเลยไหมเขาจะยังไงมาด้วยเลยขนาดนี้ว่าไหมกูจะโดนดิมูลี่อะไรมาซาเลยจริงๆจะโดนหัวใจนะมา
มามาอยู่ที่นี่ซะล่ะสู้ไปเลยไปเลยมาลูกลูกมาอยู่ที่นี่มาซ่าเลยสู้ที่มาว่าเราไปอยู่ที่นี่ก็ได้แบบซ่าซ่านี่ช่วยมึงงานมาซ่าก็เส้นเส้นเส้นกูเส้นอ๋อมาเออเราไม่รู้เลยเปล่าจนเราเอามาซ่าไว้จนเราเวลาละมามาซ่าให้จนที่มาแค่นี้มามาตัวอู้จนอ้อนี่มาเฮ้นี่น้องมูมูอยู่เนี่ยมาเรื่อยมาลาบีมาตั้งใจเลยเนาะเบ้มูมาเลยไอ้เจ้าข้าทำมาเวลาเราโกงมาตัวเดียวจนเราโดนมูอยู่มาเนาะมาเราไม่ซ่าให้จนเราดีนี้นี่ม
อ๋อมาได้ยังไงไอ้หนุ่มมาจีบเธอหรือเปล่าตู้เอาเงินซื้อหนอมาบุหรี่แกอยู่บีบีมาตัวโตโตเอาเงินซื้อหนอตัวจีบีเนาะมาซาบีของฉันเนาะไม่เป็นไรอยู่อะไรอยู่อะไร ก็ได้ไม่ใช่หรอกเท่าไหร่เจอหน้าชินมาแล้วช้ามัวเราเลยนี่อะไรอ่ะตีจะตายเนี่ยแกแบบมาตีมาตีเลยใจตายเนี่ยทราบป่ะโอ้เพี้ยนมาแล้วโตจะหัวใครนู้นล่ะรู้หรอกอันนั้นเลยไอ้ลูกเรียกจังเลยตีอ่ะที่เชิงเฟรนว่าไอ้อย่าโน้บุเลยตีจะรู้ล่ะตีจะมาเลยมาตีลูกดันเลยตีกับซาสิซาบ่ะปีโอปีโอ ดูหน้าแกเองเอาหน่อยบ่ต้องดูดังยันเดี๋ยวที่แบ้นนักกูเนี่ยซาที่ครีนเนี่ยออกมาซาไม่ต้องงาครีนใจซาบ้าไม่ต้องเนี่ยซาเฮ้ยมองเดี๋ยวจะเต้นหน่อยเลยสร้างจากส่วนนี้อะไร มาดิชิวตาเบาดะนักข่าวมาดิคนนี้ย้ายไปเลยฮะถูกแล้วมามามาต้องมาเนี่ยมาเลยจะต้องดีมูลิโอเลยอามาซาดิจิโนจิโนตะกุดกะตัวเวลาตะกุดลงมาอาบาซาโรจิโนเวลาจุ่มเนี่ยตะกุดมาเลยกองซานเนาะเนี่ยนี่ไม่ได้หรอกบ้าหูมามาแบบนั้นต้องนักวิ่งนักแข่งดีอะไรคนยังนั่งดูเลยเนาะตัวผิวดายอะไรอะผิวยี่สุดเลยนักแข่งผิวดายเฮ้ เฮ้ยนี่เนี่ยไอ้หลานนี่จ้ะไอ้หลานนี่จ้ะคุณดีเขาเป็นลูกปีกนะนี่เป็นปับปิ้วมาแล้วปิ้วไม่รู้แบบอาหนาดูไม่รีทำยุ่งจังเลยอาหนาดีเลยจ้ะนี่ง่าเอาเช็คคนเดียวเดี๋ยวง่าเอาเช็คคนเดียวเอาเข้าไปโอ้มาเต้ยหัวเจ้าไรลูกเสียมาเต้ยเสียตัวมาสู้รู้ป่ะโอ้อะกูตุ้งยาลาเดี๋ยวเราง่าปุ้งพี่เราเสียยาบีโป้ไม่รีนี่จ้ะนี่จ้ะดีมากกูสาหัสเลยนี่ไหมเฮ้ยมาสาหัสหรอกูมองอีเจนดีเด่นแล้วอ่างไ
เสียกูยิ่งสุดอ่ะกูรู้ความหมายกูพี่
ni eight kan ni ti. Ni orang sorga ni pop ya ni dulu. Ibu dia siapa? Tidak lah. Cikgu cumi doa ibu cikgu jual mila. Cumi la. Macam mana orang nak kawin lagi lor? ไม่มาเกาสุราตุ้มยาเองเนาะไปโดนมันพิษสิทิ้งสิ่งเหล่านี้ลงยาเลยอ้าวว่าหนิพี่คุยเปียกเช่นนี้สุรินเลยมาดูบ่เอ้ยไม่ยังไงมั่งเนี่ยนักกว่าเอ็งเดียวพี่ไม่ยังไงมันเลิกเนี่ย ก็ความเชื่อมีก็เราเนื้อความเชื่อไม่เป็นไงคุยมาสนุกมาย่าไม่ใช่เนี่ยก็บ่าวสนุกมาเลยแค่ว่าเชื่อเราอยู่ท่าอะไรท่าสนุกเชื่ออยู่ท่าเราเชื่อเลยก็ยาชิดาไปเลยเมียนซงเลยได้จำไม่รู้สิเอ็มมาโอ้ร่าเสียใจพอเดือดตัดตัดหลายเดือนลุยยาตัวมันเสียใจช่วยเฉยท่าไม่ใช่ใช่จ้ะแต่เนี่ยยี่ยงแกไม่เชื่อจะมาชิงกว่าเป็นอะไรไม่เป็นเลยงงมากเลยชิดเอ็มมาบ่าวพี่นี่เสียจนตู้ตั้งบูท่าเลย ตู้บาเวพี่พี่จะมาชิดมาเอาไว้จังหวะจะทำมาตู้อยู่จังหวะส่งเบียร์ทำไปละงามมากเลยงามมากเลยเสียบสิเกย์เกย์เดี๋ยวมาเดี๋ยวมาไทยมาเอา อันนี้มันตัวห้องตัวขาดอ๋ออาจารย์ยังเห็นเจ้าบ้านสุดเขาสุดยอดไม่สักการ์มีอะไรมาเนี่ยดีมากอ่ะปู่เลยเปลี่ยวมีกูยิ่งรู้จังเลยอ่ะเขาเอ็มมาบ้านในพี่นี่เลยตีละฮะบ้าพี่มาหรอเอ็มมาพามาไม่พี่พี่นี่ตาเนี่ยยักษ์ยักษ์กูขันนี่ตาไปเขาเดี๋ยวเนี่ยแม่จะคู่พี่คู่พี่นี่จริงจังนะลูกตู้รู้ของสิ่งมือเราหมดทุกบ้านมาไม่พี่เนี่ยได้เอเจนเนี่ย เขาบาดเลยเขาบาดเลยเนี่ยได้เลยเอเจนมาเอเจนมูมาเอเจนมาเนี่ยได้เอเจนเนี่ยไม่เอเจนนะไอ้หนูเปลี่ยวเนี่ยลุยยากมาพอไม่ได้มาชิงกันแถวเปลี่ยวอะไรเปลี่ยวมาเปลี่ยวจนลุงก็ขอท่าละที่มาคุยคุยรู้อะไรเต้าอยากปีโอสุดยอดไอ้หมอขอเต็งท่าเลยโคตรเสียใจอะไรฮะตู้รู้เปลี่ยวไปตู้รู้เปลี่ยวจ้าวลุงก็รู้ต้องบอกหนูไปกูมาไหมไม่รู้มองตัวสาวตู้รู้เลยแล้วหนูไปกูมาไหมไม่รู้จ้ะนี่หมอเนี่ย
လေးစားအောင်မနေတဲ့ခါကျတော့အခုညီမလေးတို့သူတို့ကစားချင်နောက်ချင်နေပြီ။ဘယ်တော့သူ့ကိုလို့စားလဲ။ဘလို့စားလဲဟဲ့လား။နေမဲပြောပြလိုက်တော့ဒီလိုကိုကြီးငါဖြိုးခေဝယ်လာဂျေယုနဲ့ကိုမသိရစားတယ်။အဲ့လိုစားတဲ့ခါမှာမုတ်တရနှက်ခမ်းကိုပေးကုန်တယ်။အဲ့ဒါကိုအဲ့လူကမသိအောင်လာနောက်တယ်။ဟာအဲ့တော့လွန်လာဗော။လွန်ရင်ကိုကြီးတော့ပြော။တော့ပြောခုတော့ပြော။နင်းလွန်တာကိုပြောတာ။နင်းလွန်တာကိုပြောတာ။แม่เนี่ยมีคลิปทําเนี่ยอ้าตอกซ่าได้ไอ้นี่เนี่ยซ่าตาโอ้เอ๊ะพูไปดีไปแล้วกูก็ပြောบีบ่นี่แซ่บนี่จิรุน่ะไม่ซ่าพูล่ะงารู้ว่าเวไม่จ้วยพูโหลล่ะกูมีบาเล็ดแท้ตรงหว่าไม่ซ่าแกพูล่ะฮะจิรุน่ะไม่ซ่าพูตรงอ่ะแน่ซะโหลนี่มุเล็ดกอดซ่าพูล่ะเว้ยตีจาไว้แล้วก็ซ่าเต็นน่ะนี่ซ่ามาโอ้งาပြောนี่บาเด้คุณคุณนี่ฮะเนี่ยไอ้อยู่งานไม่อยากซ่าတော့กูอ่ะนี่บลูเปลี่ยนว่ะอืมฮะตูมีบานี่ไม่ตีกินเนาะเวไม่จ้วยตาพูล่ะเอ๊ะဒီမှာတက်ချီထင်လာချင်းနေအကိုတွေကမှမကျွေးတလို့လို့ဟဲ့အမေမေရစားတော့နေအရှက်ကွဲတာပေါ့စမှာပေါ့ဟဲ့ငါတို့အရက်ဆိုင်မှာမျက်နှာမပြရဲကိုလုပ်နေတာဟဲ့တော်ကြတော့ကိုကြီးတို့အဲ့လိုတောင်စင်ရများတွေပြုံးနေလုပ်နေလို့လေကိုကညီမလေးတို့မလေးစားတာဟုတ်တယ်အဲ့လူတွေအကိုကြီးတို့ပြောတတ်တယ်နော်ပြောမယ်ဒီကောင်းနေသိအောင်ပြောလိုက်ဦးမယ်ညီမလေးလို့ကျန်တာအတားပဲဒီဘက်ကလိုက်ပြောမှာမဟုတ်ဘူးဟမ်နေရမဟုတ်ပြီမနေနိုင်တဲ့အကြောင်းဒီကောင်းနေသိအောင်ပြောမှာဟုတ်တယ်ဒါမှကားတော့ဂုံရှိမှာချစ်စားချစ်စားညီမအရင်ခေါက်ခေါက်နဲ့ဒဇင်းကိုလေဒဇင်းဘက်ကပါတယ်ညီမဘက်ကမပါဘူးကိုကြီးပြောလိုက်တဲ့ပုံကလေညီမလေးကပဲစမ်းရလေလေဟဲ့လေလေပုံစံမျိုးနေစမ်းပါအောင်ကိုကြီးတို့ကိုလေးတို့ကလေညီမလေးတွေကိုလေဘယ်တော့မှမဝယ်ကျွေးဘူးလို့လေဟဲ့နေပါစီပွားတော့ငါတို့တောင်းကျွေးတယ်လေတေးလေဟောတောင်းစားတဲ့အကြောင်းလေဘာတိလျှော့ပြောနေရလဲဒီမှာဟိုကလေတိန်နေနေမိသားစုလို့သဘောထားပြီးတော့ရင်းရင်းနှီးနှီးရိုးသားနောက်တာငါတို့သိတယ်နေကွာခဲဖို့လေအော်ဟုတ်ပါရဲ့ဟုတ်ပါရဲ့အမလီကြည့်စမ်းဟိုဟာတွေကသူတို့ဝယ်တိုက်နေတော့ဟိုဟာတွေဘက်ကပါနေလိုက်တာတော်တော်ကြီးတယ်နော်အရက်မျက်နာတော့ကြီးတယ်နော်နေလည်းမျက်နာကြီးချင်းငါတို့ဝယ်တိုက်ပါလားဝယ်တိုက်နေပါဘူးဒီမှာအကိုကြီးတို့တိုက်နေလဲပို့ပဲနောက်ဆိုတော့မတိုက်တော့ဘူးအဲ့ဒီကောင်လေးလေညီမလေးတို့လာစာရဲစာကြည့်ညီမလေးဘာလုပ်လဲဆိုကြည့်လိုက်ဟဲ့ဟဲ့မလုံးနဲ့နော်မလုံးနဲ့ကိုယ့်ညီမလာနေတဲ့လူတွေဟာသူများတောင်းသူနေတဲ့စီနေမလုံးပါဘူးလေလုံးမယ်လုံးမယ်ကိုကြီးတို့တိုက်လို့မှမညာဟဲ့ဟိုကိစ္စပြောလိုက်နေဘာကြလေးလို့
ลากออกหน่อมั้ยไอ้หนูนี่แหละลากออกมั้ยอ๋อเฮ้ยตาเป้เป้ตาเป้เป้ตาเป้เป้ดาเป้ตะครุโดชิเลยเนาะอืมกูตะนี่อ่ะโหนี่สุชิยาဝင်ลากกูมียะนิงวยนี่ทุบลาได้มั้ยอืมเฮ้อะไรกาดูลากยิงเป้ปากิซาบียะมั้ยเลยหึปากิซาบียะมั้ยเลยอย่าเลวงายิ่แยกขันได้ยะเลยเนี่ยนี้ล่ะไปขันได้กู อ่ะเนาะว่าอย่างที่บ่าวสู้มากว่าเสียกะตาตอกเฉยไผกะเลยซ้านี่กูจ่อยเค้าเนี่ยซ้ามาไปเนาะเราใส่บ่าล่ะไอ้เราชื่อเราเราเผ่งหมิบพี่တော့แกกูเอาเนี่ยเฮ้ยอ่ะเอาเนี่ยหมดเอาแต่แหนเมอแม่บ่าวดูอ่ะညှင့်น่ะเราลาไม่น้อมเลยกูเค้าเนี่ยเลยอ่ะเราไม่ห่อมาเนี่ยเฮ้ยอ่ะเราบ่เราไม่ห่อมาเนี่ยไอ้ตัวเนี่ยบ่าเค้าเนี่ยแหละ 똥놈표노아두똥표미마เนาะกูมาอตันก็ลาพี่ขึ้นมานี่เนี่ยหอดเดแม่กาเราแกก็มาเลยโอเคตัวจักมาแล้วเปียอะเลวพี่อ่ะอย่าแกแม่เราเย็นพี่มานี่ซ้ํามาเนี่ยแยกกันไม่ตอกไว้นี่รู้ยายเนี่ยไผ่สาราเราดีใจนี่รู้ไม่อ่ะอืมดีใจนี่รู้ไม่อ่ะบ้ามาไม่ได้บัสสันมาไม่ใช่ล่ะบัสสันไม่ใช่เว้ยแม่อาจารย์ก้าวอาจารย์ก้าวใช่เนาะซ้ารู้ยายเลยเนาะเนี่ยบาจันนี่ใช่รู้ไม่รู้จะไม่ตีกูรู้ใช่เลย อ้าวก้าวมาล่ะสาดีมาตีมาบ่ไม่ใช่วะนะตั้งอยู่สาวหรือก้าวมาล่ะเลยพี่เนี่ยอ่ะเบ้ตู้ซีกันจะมาเฮ้ยนี่ทําไมนี่อยู่ไม่ซาวหรือป้ามาบ่าล่ะฮะโหเหี้ยเปียกูจะอยู่แล้วแม่ก็ซวยเลยเอาเนี่ยลายอ่ะเฮ้ยไม่ตาบ้าลงนี่จ้ะนะ ตาบ้าลงนี่จ้าเลยโอ้โหวันนั้นด่าด่าเนี่ยจะในตู้ก็สาบไปนี่อ่ะนี่โอ้ยพ่อเดี๋ยวกูเปล่าซื้อไปแล้วแต่พอแล้วก็ตาเราอ่ะเอามาปลาลูกสาปลาลูกสามาเลยอันนี้ดิตะโคดิเปาลูกเปซ่าดิซ้ายอ่ะแม่ต้องอ่ะแม่ดิกูยังก็เล่นลูกมันไม่เอาอันนั้นตะโคเดี๋ยวไม่ทาลูกไม่เอาไม่เอาเอาเราเปล่าเราคงซ่าเลยเอามาก็จะยังจะทำอะไรกัน แกบาไอ้พี่เนี่ยย่าล่ะเลยฮะอะไรนี่มาลีโดมันมีเนี่ยอะไรตะโค้เนี่ยโหมเฮ้ยอ้าวไม่เหรออ้าวเราเยอะเสร็จดีแล้วไม่เปล่าอะไรมาเยอะเจอเราอ่ะนี่ตุนยาพี่สีโค้ดอ่ะไม่เข้าบ่าวโหเราดิเนี่ยเลยป้ายไม่ทีเหรอเลยบาไอ้ยันสาลูกอะทีมนี้เนี่ยเฮ้ยๆๆอยู่ซ้ํามีดาบ่าต้องเข้ากองเลยเออนี่บ่าดาฮะโหเลยเปล่ามีเนี่ยโค้ดอ่ะโค้ดอ่ะเว้ยฮะๆๆนี่ไปโลเปล่าไล่ตาโด ตอนนี้กองเลยเออนี่บ่าดาฮะโหเลยเปล่ามีเนี่ยโค้ดอ่ะโค้ดอ่ะเว้ยฮะๆๆนี่ไปโลเปล่าไล่ตาโดเออตุนยาตาตุนชุบๆแป๊บๆไม่เปล่าอูเลยอมลีตราเตียเนบ่าไล่ตาจีจังตีตั้วเนี่ยอภิเนี่ยมีเนี่ยล่ะจ้าหยียินจูมาอมลีอภิโดอมีโดหลู่ตะหลอกเนี่ยจ่ะมาตราเตียโชดแต่ไล่ล่ะเฮ้เอ๊ะเดี๋ยวมามาหลู่ได้เสียเอาเนี่ยบ่าดิชอบเปล่าเนี่ยล่ะโหงาตัวตาจีหลู่วะเดี๋ยวมาตัวโค้ซ่าได้ไปทาโอ้ก
ไม่รู้จะว่าอะไรมาเฮ้ยยักษ์ก็ยงยักษ์เลยอ่ะมัวชินเนี่ยขาจังสุดท้ายเลยมั้งเนาะปุ๊บไปจะไม่กู้ซะเลยปุ๊บไม่ใช่ปุ๊บมันไม่ใช่ฮัลโหลไม่ใช่อ่ะโคเรสโซก็เลยปุ๊บมันก็ชีบีดาเนาะฮึบ้าโคโค่ตอนนั้นเดี๋ยวมันจะกูไปทางนั้นไอ้นี่อาจจะใส่อัพเปลี่ยนมาทุ่งเนี่ยไอ้นี่ยังมีอยู่เปลี่ยนมาทุ่งเอาสูรนี่แน่ๆเลยมันน้ำมันเลยมั้งฮะงาดูจีบ้าจีบังงาจีดงมาโอ้ยดีมากกูจีดมา กูได้ยี่อะไรเส้นไม้ชิ้นส่วนจะต้องตีไปกูสิ่งนี้อากูมาเลยอากูสิ่งกูไม่เอาไม่อะไรยืนได้มาแล้วเป็นนักข่าวเนี่ยน้ำมันเนี่ยมาเนี่ยมู้นี่ล่ะมู้บ่าวโอ้ยมอมาเตียหูสวยสีแดงจะยังไม่กูอ่ะกูอะไรสิเนี่ยอยู่ไม่รู้สาเหตุอะไรแต่ไม่จะรู้มันนั่งยังเปลี่ยนไม่รู้กูไม่มาเปลี่ยนไม่มาบ้ากูเลยอ้าวเด็กมีสกาวกันเล็กแค่ไหนมีส่งเด็กกับเตียไม่อาจทำมือสิมาเตียอะไรตุ๊กใช่ไหมลุงนี่มาดีตัวจำลุงเปลี่
เออกูป่วยที่เดนนี่จ้ะเนาะตะลุงเว้ยเสียจ้ะกูจะซวยลากันมั้ยนี่ก็ป่าเสียเลยกูเลยจ้ะๆอย่าด่านี่กูล่ะจ้ะเตยก็นี่แหละจีไล่ได้ดอกไม่จีนเนี่ยตรุวนไล่ตะลุงไว้ตอกไปแล้วมาเลยฮะกูเลี้ยงกูอยู่อ่ะเตยอ่างตาอืมทีมาชินโนนี่แหละเนาะจม้ากูนี่อ่ะไอ้กูไล่ไปแล้วดีไอ้มาลาไปเทนนั้นเจ้นี่จ้ะฮะล่ะเออนอกตะคาตามเนี่ยลุกขึ้นไล่ซะอืมตรุนี่ไม่ตีเสียหรอก ต้องอย่างสรุปบาผิดตัวมันน่ะจะสร้างขึ้นไล่เอ๊ะถ้าอย่างงั้นอโซมโซเนี่ยมันต้องแย่งมาเทนเนี่ยเฮ้ยโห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 
ยูนี่พี่บ้าบ้าหมดเนี่ยดีมากกว่าอย่าจีซองงาแลเชิงขันนี่อ่ะล่ะโอ้แค่บ่รู้แหละกูจ่ออยู่อ่ะบ่าลงเนี่ยแหละอะเดี๋ยวน่ะตะบี้จะโจมลงเนี่ยโอ้ขนาดเราถอดได้จังมาบ่าลงหมดเลยอ๋อจม้าเยจม้าหมดไม่รู้บ่อ๋อเนี่ยน่ะตะบี้จะโจมน่ะถอดได้มั้ยครับบ่ไม่อยากวูอะคู่ถอดแกจม้าหัวนอกใส่ซ่าละโหเอ๊ะอ่ะสุดแล้วลงไปอ่ะมาวะโอ้ดาเมตะคู่แล้วสิเนาะกูจ่อยิเม้เนี่ยเม้กวนนี่เหรอเนี่ยผีไปอ๋ออาชีพอ่ะมาดีดูยิเนี่ยแกมีแม่บาไม่มาแหละโอ้กูจ่อยิเนี่ยเลยเอาแน่ๆดูดูโพช้อแหละရှင်อ่ะโพช้อเลยตะเก๋เอ๊ะแล้วกูเม้งมั้ยเนาะโอ้กูจ่อยิเนี่ยเอาแน่ๆดิบะดูต้าหมดอยู่เลยลูกရှင်อ่ะโพผิวเลยกูจ่อยิอยู่เลยฮะจริงดาလာလာလေကိုကျော်ရဲ့အစာတွေကိုမြင်တတ်တယ်ဗျရုပ်ကောမောက်ကလည်းနဲ့စစ်စစ်တက်ထားရှင်အပားရှင်ကမီးချုံမိတာအငုတ်တူကတ္တရာစိလောင်းထားတဲ့အရာမျိုး तू ကဖြစ်ချင်နေသေးရဲ့ခဏလေးဆက်ထလာမယ်ထလာမယ်ဟိုက်တီဟိုက်တီလာဘောနီယိုမင်းဆက်ရှင်လာဟိုကိုကအောင်းတဲ့ပူချောတယ်နော်ဟုတ်တယ်ဟုတ်တယ်ဟိုအောင်းတဲ့လည်းပူဖြူတယ်နော်အော်ဟုတ်တယ်လို့ပြောနေတယ်ဖဲတော့那那别把自己当回事，再莫把你就不会了喏。给拍着了。那那那里，敲敲来了。好嘞，你还不咋着？啊，别把老大了喏。是吧？你讲了亲。哈？亲嘞？哎，我看见这种难不了，亲了不？不叫你。妈的！看见了，心中的都不是你个人的哈。ใจี้ใจนี่เอาลูกเสียซ้าไปแล้วเออเอานั่นก็เล็ดนี่ตึดละเนาะงายุ่งเลยถ้าอย่างงี้ตัวก็ดาวน่ะหุ่นน่ะหุ่นน่ะใจี้ใจี้เอาแน่ก็เอามาเอาจอกูดิว่ะกูดิฮะยุ่งตะบาลงนี่จ้ะตะบาลงนี่จ้ะแหละซ้าเนี่ยดิตีปิ๊งซ้านี่พวกซ้านี่ล่ะฮะล่ะฮะถ้าบดุดิดีอ่ะดีดิเอ้ดีอ่ะดีละกายอ่ะถ้าเราหมูปะสั่นไปงารู้ว่าเวท่าอ่ะดาနော်မရရင်ဒါပေမဲ့ကျွန်တော်တို့ကအိမ်အောက်ထပ်ကိုဖားထားတာလေတီဗီကအောက်ထပ်မှာရှိတာဆိုတော့ကျွန်တော်တို့လည်းပိုင်တာပေါ့ဟာပြောတယ်ဘာမဟုတ်လေဘာဖြစ်လို့လဲမတည့်ရဲ့ဘာဖြစ်ရမှာလဲတီဗီကိုယူကစားနေလေမင်းမပြောဘူးလားအော်ညီမလေးလည်းနောက်မှာအလုံးလုံးမျိုးဘယ်သိပါ့ဟာသူသိပြီမလားသွားပိတ်သွားဟာအဲ့လိုပိတ်လို့မရဘူးညီမပွဲမပြီးသေးဘူးကျွန်တော်တော့တောင်းထားတာလေဘယ်လိုလဲဟာအမလေးနောက်ထားတယ်အမလေးသူအများကြီးပေါ်မှာတက်ပြီးအနောက်စားနှုတ်နေလိုက်သေးတယ်ဘာလို့ရဲတိုက်လဲအပြောအပြောအပြောတော့လားပြောဒီနေ့ဝိုင်းမသွားကြအောင်ကြိုးဆယ်ကြီးတွေပြောတော့လားမင်းအပေါ်လာပြောမလဲအပြောလည်းမရအပြက်လည်းမရဘူးနော်ငါ့အိမ်ပေါ်မှာလာပြီးစီးမဲ့ကနေတင်းနေနေလို့မရဘူးသွားတီးပိတ်အခုနေပိတ်ဟာမင်းမင်းအဲ့လိုလုပ်မလုပ်ပါနဲ့ဟာဒါဆိုမင်းကကျွန်တော်တီဗီကိုနိုင်နဲ့ငှားမယ်။ဒီနိုင်ဘယ်လောက်ပေးရမလဲပြောနေတာ။အမလေးငါတို့ကတီဗီကိုနိုင်နဲ့ငှားစားနဲ့မိမလည်းခင်နေလို့လား။မဟုတ်ဘူးဒီဘက်ကကျွန်တော်လည်းကစားနေတယ်။အဲ့ဒါအိမ်မှာကပြင်းနေ။ဟာပြင်းလို့ရှိရင်ဒီအိမ်မှာနေတဲ့ဘောလေလို့တိုက်တဲ့မြောင်သွားနေပေါ့။ဒီမှာစီးကိုက်ချက်ဖြတ်သွင်းမယ်။ဒီအိမ်ရဲ့ပစ္စည်းတွေလုံးဝမကင်ရ။ဟာမသိဘူးမသိဘူးကအဲ့လိုမလုပ်ပါနဲ့လား။ဟဲ့ဟဲ့ဒီမလေးဘာလို့ပြဿနာရှာနေကြလဲ။ဘာပြဿနာရှာတာညီမလေးမဟုတ်ဘူး။သူတို့ရှာနေကြတာ။မညီမလေးရဲ့တီဗီကိုလေ။သူတို့ယူကစားနေသူတို့ဟာလည်းမဟုတ်ပဲနဲ့။ဟောညီမလေးကလည်းဟာဒီကကလီကလာရှာလိုက်တာဟာကိမ့်ပါစေ။ဘာလို့ကိမ့်မှာလဲသူတို့ပြစီမှာမဟုတ်တာ။ဟောတိတ်နေနေနေတာ။တောက်နေတော့မိသားစုလိုတော့ဒေါ်လာသူပြစီလဲကိုပြစီကိုပြစီလဲသူပြစီထင်းထင်းရှားရှားထင်းထင်းစောင်းစောင်းစီစောင်းလျှောက်ပေါ့။ဟုတ်တယ်ဘူးရဲ့ကျွန်တော်ကလည်းလေအဲ့ဒီသဘောပါ။ကျွန်တော်ဒီတီဗီကိုလေစောင်းလျှောက်တဲ့သဘောနဲ့ကစားပေးနေတာ။ဟောအဲ့ရမလေးဟိုမသိမကျေနပ်ဘူးဆိုရင်ကျွန်တော်ကနိုင်နဲ့ငှားမယ်လို့ပြောပါတယ်ဘူးရဲ့။မင်းတနားရီဘလောက်ပြီးမသိတနားရီဘလောက်ပြီးရမလဲဘာလို့လဲဟုတ်ဘူးလေကိုတီတီတီကမမဘူးကုတင်ရပဲဟာဘလို့ပါနေလားကစားခြင်းလို့မသိရင်ကဲသာသူ့ခေါ်သွားတော့အာမတော်ပါဘူးတီတီမပိတ်မရှင်းသွားဘူးလာလာခေါ်သွားလိုက်တော့ခေါ်သွားလိုက်တော့ငါလက်ပါတော့မယ်နော်ဟာမသိရဲ့ဘလို့ကိုတက်ကြောက်လိုက်တွေ့မယ်ဒီတော့တွေ့မယ်နောက်ခါကျရင်ငါဟာကိုကန်ရဲကန်ကြီးပေးမယ်အကုန်လုံးဟာဟိုအဲ့အဲ့မူကြီးလေကျွန်တော်မကန်ဘူးတော့သူ့ကိုကျွန်တော်မကန်ဘူးတော့ကဲသူ့ကမဟုတ်ဘူးကွာငါတို့ဟာကန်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 မိသားစုအမွေပိုင်းကန်ကန်နေလားသလားဆက်အောင်မခက်လည်းမခက်စားလည်းမင်းတို့မင်းကတော့တီဗီငားမှာဆိုလေအဲ့ဒါပြန်တနားယူဘယ်လောက်ပြီးမှာဟောအဲ့ဒါအကိုကြီးတော့ပြောတဲ့ဈေးပေါ့ဟုတ်အဲ့ဒါလည်း red တစ်လုံးလို့ပါ red အာကိုကြီးကျွန်တော်တော့တောင်းကြော်တယ်။နားလားအပေါင်းအနှောင်းဘူးကိုကြီး။ဟောပေါက်ပေါက်ငှားငှားကွာ။ red တစ်လုံးလည်းလုံး။ဟာကိုကြီး red တစ်လုံးတောင်းကြော်တယ်ဗျာ။အဲ့ဒါကြီးတော့မတရားဘူးလေ။ငှားတယ်။မင်းတို့ဘက်ကကြည့်တန်ပါတယ်။မင်းတို့ဒီမှာနေသေးဒါရုပ်တောက်ဆောင်ကင်နေရမှာလေ။အဲ့လုံးကကို။ဟာကြည့်တယ်။အဲ့ဒါလိုတန်တယ်။တန်ရတယ်။ပြေးပြေးပြေး။အဲ့ဒါကတော့ပေါ့လေ။ပေါ့လေ။ပေါ့လေ။အဲ့ဒါနဲ့နေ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 ။ဒီမှာတောက်လို့မရဘူး။ဟာ။ဆိုင်ကိုပဲ။ဟော။ဟဲ့ဝဲတားတယ်မင်းတို့ဟိုတီတီတီဗီလည်းငားပြီးသားဖြစ်တယ်ဒါပေမဲ့မိသားကားတူလည်းရှိသေးတော့လေဟိုအမီးဖို့မင်းတို့ပဲရှင်းနေကောနော်ဟမ်
Hey, hey, Malia. Hey, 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 โอเคจ้ามาเลยเสียให้โหเสียให้อู้จ่อซวายเลยโหกงตรีนี่โหจ้าหลุเลยจมารัวเลยอ้ากูจะกินเนี่ยลากันยาล่ะบ้าอ้ากูซั่นบ่าพอดีอ่ะตูมายิโหตวยเลยอ้ากูเสียเสียตะสู่ตวยบีตะมัดไล่จ้ะทีน่ะตูมายิโหไอ้มามะเนซิญเนี่ยตูดิโหดิมาอะถอกปิ้งจิงไม่เอาพะน่ะซ้อจิงไม่เอาตะคาได้ลิสยาอะมะเลยอ้าลูกกูผิดสิจินน่ะบ่าเสียให้จ้าอ้าชิไล่จ้าผิดอ่ะโหบ่าลงอ่ะมะเลยตาเปียวบ่าเนาะเสีย ပြောတယ်ပြောလိုက်မယ်နောက်ဥတော်ရေးလဲပြေးတယ်ဟုတ်ကဲ့ဟုတ်ကဲ့ပါဆရာအဲအချိန်ခံတဲ့အနေနဲ့တော်မယ်ဆိုရင်ကြောင့်အဲတမိုင်သူတို့ချက်ချင်းပြေးစေချင်တာနော်ဟုတ်ချက်ချင်းပေါ့ဆရာရဲ့ချက်ချင်းချက်ချင်းဟုတ်ပြီဟုတ်ပြီချက်ချင်းပြေးစေနေတာဆိုရင်နံပါတ်1ဖရဲသီးဖရဲသီးကကျွန်မသိမကြောက်ဆရာဒါဆိုရင်မင်းကိုသိရောအဟမ်ကြိုက်တယ်ဆရာကြိုက်တယ်ဟမ်ဘာလို့ပြောတာလဲ ဖရဲသီးကိုတူမကြီးတို့ကျွေးနေတာမဟုတ်ဘူးဟုတ်လားဟောဒီမှာရရရှေးဖို့အတွက်ဟုတ်မှာစင်းရင်းစင်းရင်းအော်ဖရဲသီးဆိုတော့ဘယ်လိုအတိတ်ပဲလဲဆရာဟောဖရဲသီးဆိုတာဒီကောင်နေဖရဲသီးစာပြီးတခါတော့ဖရုတ်ဖရဲကိုပြေးစီရမယ်ဗျာဟဲ့ကောင်းလိုက်တယ်ရေရာကောင်းလိုက်တယ်အတိတ်နဲ့မိတ်ဘူးလေဟဲ့ဖရဲသီးနော်ဟုတ်ကဲ့ဟုတ်ဆရာဖရဲသီးကအလုံးလိုက်လားအစိတ်စိတ်လေးလား ဟောဖရဲသီးမှာတော့အလုံးလိုက်ပဲပေါ့တမီးရေနောက်ပြီးတော့မှသူတို့ကိုစိတ်ကျွေးပြီဟောဒါပေါ့ဟဲ့ဖရဲသီးအလုံးလိုက်ဝဲရမလားအထောက်ပံ့နံပါတ်တန်ပေါ့တန်ပေါ့သူတို့ပဲဝဲကျွေးရမှာလားဟုတ်တယ်ဗျာတမီးတို့ကစားလို့မရဘူးလားဟိုရေးတယ်မနေ့ကငတ်နေပြန်ပြီအေးရှင်လေးလုံးဝစားလို့မရဘူးသူတို့ကိုပဲကျွေးရမယ်အဲ့ဒီကောင်တွေကလေအဲ့ဒီတန်ပေါ့ကိုစားပြီးတာတယ်ဗျာ ဒါရက်အပေါက်ကနေတခါတက်ပြေးစီရမယ်ဗျာဟာအဲ့ဆိုရင်ဒါကတထုပ်ရမှာလေဆရာတထုပ်ပဲအထုပ်ပဲကဲကဲဗိုက်ဟေးတထုပ်လိုက်တော့ပုံလဲမယ်ဒီစားမြန်မာလေရေဒီယာလုတ်တာပဲဥစားသူတို့သုံးအောင်ပေါက်တထုပ်တုံးပြီပေါ့မြန်မာလေးစားဦးလေဘာအဲ့ဒါမကြည့်အောင်အင်းရှင်းနေမှာစားအောင်ဦးတယ်နေမှာဝင်လာတဲ့အပေါက်ကလည်းပြန်ထွက်သွားရမယ်နော်မထုပ်မထုပ်ဝင်လာမှာအဲနံပါတ်3ဟုတ်ကဲ့ဘောလုံ
က်စင်အတွက်ဘောလုံးဆိုတာပြောတာထင်းလိမ့်နေလေထင်းအော်အဲ့ဒါဆရာပြောမှလားဆရာရဲ့ဟိုဘောလုံးကလုံးတာပဲဥစ္စာထင်းတော့လိမ့်မှာဗောဩအတိတ်နမိတ်ယူတာနမိတ်ယူတာအဲ့ဒီဘောလုံးကိုအဲ့ဒီကောင်တွေထိလိုက်တဲ့တပြန်ကတည်းကဘောလုံးမဲ့သူအဲ့ဒီကောင်တွေဘောဟာအိမ်ထဲကနေပြီးတော့လိမ့်ပြီးထွက်သွားစီရမယ်ဗျာကောင်းကောင်းနေစီကောင်းနေကောင်းနေဟိုလေးအစင်စင်ပဲเนาะစတက်ပိုင်းစတက်ပဲဟိုလေးဝယ်မယ်ဆရာဟုတ်ကဲ့ညင်တော့ကုန်ပါစေဝယ်မယ်ဟဲ့ဖယဲဒီကတစ်လုံးဟိုဓာတ်ဘောက်ကတစ်ထုပ်ဘောလုံးကတစ်လုံးဝယ်မယ်ဆရာဝယ်မယ်ဟုတ်ကဲ့အဲ့ဆိုပြီးပြီပေါ့เนาะဆရာဟုတ်တယ်ဗျာဟုတ်ကဲ့ကျေးဇူးတင်လာတာဆရာဆရာညံဘူးစောကလေးသုံးတော့အဲ့ရနေပန်းကပြောင်းသွားပြီဟာအေးနော်ဓာတ်ပန်းဖြစ်မလားငါအုတ်ဆောင်ကြီးတွေ့လာနဲ့เนี่ยตะมูเราทมิงคูซาลงมาพ่นเนี่ยอุ๊ซาวอีเลยเฮ้ยๆได้อีโหมาผิดโหลดีมาล่ะท้าท้าล่ะเด้พ่นวะฮ่าๆพะเยซีเนี่ยเอสเอสกินน่ะบ่เฮ้ KSS จรเราอยู่เอสกะกินน่ะล่ะยีนี่มาจ้วงๆกูเลยจําอีกว่ะฮ่าๆม้วนเนี่ยก็หอบดีกว่ะควายไม่ดีด่าเลยเนาะอดอเว้ยซวยไล่อ่ะเฮ้ยยังไม่รู้เลยอะยืนนมูเลยไม่ปี้ได้มั้ยเนี่ยกูถ้าตรุณัดดินน่ะล่ะไม่ดีกูไม่ผิดหรอกไม่ผิดไหนอ๋องาถึงเนาะโคซาปิดตาไปมั้ยเอ้ยเมิงก็ตะเสยอ้อมไม่ปิดตาตะเย่มาดิครับๆๆๆเตจาละตะคู่เหรอเอ็งยังดูตะคู่กูหลุดตาเนี่ยดูดิทีนี้เอ็งนี่ล่ะไม่รู้จักอ๋อเอ็งอ่ะตะเอ็งนู่นมาอเมยอ่ะขะเหมี่ยวเดียวไม่ใช่งาอเมยล่ะดิมาเน็ดตาอ๋องเน็ดก็ดิแป้เล่ตาไปมั้ยโอเคโซซ่ามาดีนักคู่บาผิดโดดีโหย่องนี่ล่ะเล้สุดาตะยังติชินนะเปียบามาซินซามีเนี่ยရှင်โนนำเมเนี่ยเมิงคลีเตี่ยวก็ลาปุโลอยู่ท่าไล่อ่ะล่ะมาแม่ตั้งอย่าเปล่าขึ้นไล่ดิနောက်ခါဒါမျိုးရှုပ်ရှက်လို့လို့ရှင်အိမ်မောဆင်းရမယ်တဲ့ဘင်းကြီးကဘသူများလဲစဉ်းစားတာကလေးတည်းရကျောင်းသိတယ်သူလဲကျွန်တော်ကိုချိန်ချိန်နေတယ်ပွဲစားတဲ့အတော့ရောင်းတဲ့မန်ဝင်းကြီးဖြစ်ရမယ်စဉ်းစားအဲ့လောက်ဒီမန်ဝင်းကြီးကအပင်မခံပြီးလာမပို့ဘူးမဖြစ်နိုင်တာဒီမှာလက်ထက်ကကိုပဲအဲ့လေလက်ထက်ကလေကိုရရောင်းတဲ့မတ်တက်စားဟုတ်ပိုးကြီးပဲနေလာပြီလားဖြစ်မယ်နေလာအဲ့ဒါကြောင့်မထဲထဲသွားနေတယ်ဟုတ်မဟုတ်မဟုတ်ခင်ဗျားတို့နေရောလို့မဟုတ်တေးကြတာကျွန်တော်အားလုံးလေဘယ်ဟာကျော်ရောင်းတဲ့တုံနီမှလေကျွန်တော်လာဖားတာ
ဘာဖြစ်လဲငါတော့ဆွဲပြီကွာခင်ဗျားလေတားရမယ်လေတော့ဒါမှမင်းနဲ့ငငယ်တဲ့ပြောရင်ကပြောငါစားပြီကျွန်တော်ကိုကြီးတို့ထင်းသားတွေလောက်ခဲ့ပြီလို့သူတို့ကလေအိမ်ပေါ်မှာတလလဲလာထားခဲ့ပြီ
အခုအိမ်လာကမပေးနိုင်ဘူးလားအိမ်မွာစင်ဟာဟဲ့ဟဲ့နေဘလို့ပြောလိုက်တာရိုင်းလာရင်ဒါဟာရိုင်းတာမဟုတ်ဘူးလေသူတို့မဟုတ်တယ်လို့တောင်မခံရင်တော့ပြောနေတာနေမခံရင်တော့သူတို့ဘာလို့လို့ရလို့တို့သူတို့ကလမ်းမှန်ကမ်းမှန်နေသူတို့ကဒီလမ်းလမ်းတော့ငါတို့ပြပြတာနော်သူတို့မကျင်တဲ့လို့ဒီလိုအတေဖြစ်မှုရဲ့တရားဆွဲအဲတက်တက်ဒုက္ခရောက်အဲ့ဒါတွေလည်းထဲမတွေ့ဘူးပါတော့ဒါကိစ္စတွေ့ရဒီမှာစီကန်းကြက်ထဲမှာပါပြီးသားနော်အိမ်လာကအကျွေးထားလက်ကစားပြီးအိမ်ဘုံကဆင်းရမယ်ဆိုတာစီကန်းကြက်နံပါတ်6နော်ဟုတ်တယ်ဟင်းအာမလေးအမားလေးဟုတ်ကဲ့ကျွတ်ကအိမ်ကတော့အကျွေးထားတာမဟုတ်ဘူးမမလေးအဲအခုနေရောလေအခုပဲဆောင်းတော့ဆိုင်မှာပေးခဲ့ပြီဟုတ်တယ်နော်မင်းကြည့်ရအောင်အဲ့ဒါတော့ဟုတ်တယ်ဟုတ်တယ်အရှံပဲပဲလေ2000ခွဲဦးလောက်ရှိတဲ့ဆိုင်မှာကျေးတာဟမ်ဘာ2000ခွဲလေကိုကြီးတို့ပြောတော့သူတို့ကိုတက်လာ5000နဲ့အိမ်မော်ခေါ်တင်ထားတာဆိုဟုတ်တယ်လေသူတို့ကငါတို့တက်တာ2000ခွဲဘူးဘာလို့သူတို့ပြန်တိုက်တော့2000ကျော် 5000 ပြီပြီပေါ့ဘောင်းလာတော့ဆိုရင်အကိုကြီးတို့အရင်က2000ပဲပါသွားပြီလေအေးလေသူကသူရှင်းနေပြီကြောင့်နေဝင်ဝင်မရှုံသားပါနဲ့အဲ့လောက်တော့တွတ်တက်ပါလေဒီမှာအကိုကြီးတို့မမှုရုံနဲ့ဝင်ပါမင်းနဲ့ဒီကိစ္စညီမလေးနဲ့သူတို့နဲ့ရှင်းမယ်ဟမ်ရှင်းပြီမလေးရေကျွန်တော်သူတို့နေရာကိုရှင်းပြီးသွားပြီမလေးဒီလားတော့ထားရအရှိသေးတော့ကျွန်တော်နောက်လာစားပြီးရောမသိဘူးလာကအဲ့ကောင်းတယ်ဟာဟာပါပါဟင်မဟုတ်လေเอ๊ะละกะงาล้องโหโลไม่ได้แล้วเท่าจินอ่ะแม่ด้วยโอเคเอล่าว่าไม่จีนัดเตบุสู้ยินดีเคสเอายุ่งนี่กัดดิมาชิ้นชิ้นลงได้อ่ะอมลีอมลีอมลีอ้าออซะยังตูรอดแต่เพียงเปลี่ยนเปียวนี่ไล่ไปดิฮะอเปียวเนี่ยอ้ายยินเนี่ยไล่มาไล่ไปเก๊ะๆตอบเอาไม่ได้หลูจ้าโหลเลยไม่กล้ามาดิมาชิ้นโนสกาเนี่ยชิ้นโนเนาะแล้วล่ะสาวไอ้ล่ากะไม่ไปไหนเนาะยักกั่วหลูจี้ขอชิ้นโนไอ้เนี่ยซ้วยทุ่มมั้ยหอกเด้ရက်ွက်တဲ့ကနေအချက်တကွဲအကျိုးနဲ့ဖြစ်ပြကိုထွက်သွားစေရမယ်လုတ်ပြမယ်လုတ်ပြမယ်ဒင်းတို့ကိုစောင့်ကြည့်လိုက်ဟာညမလို့ကျေးဝါနာဒါမပူနဲ့ဒီမှာကိုကြီးတို့ကအကြီးဆုံးမလားကိုကြီးဒါပဲပြောမှာကျွန်တော်လည်းအလို့ရနေပါပြီဗျာအဲ့ဒါကျွန်တော်တို့ခုရှိတယ်ခုရှိတယ်ခုနကတော့ငါကမင်းတို့နင်းပြောမှာဖိပြောမှာဆိုတော့ငါတို့ကကာပြီးပြောထားတာတကယ်တော့မယ်ဆိုရင်အော်တော့2000ဝယ်ရှိတယ်2000ဝယ်ကြံနေတယ်အင်းထပ်ပါမယ်ထပ်ပါမယ်အဲ့တော့ပါလေဆိုင်တီချာလေးမတွက်ဘူးကျွန်တော်အဝေးတို့တိုက်ခဲ့တယ်2000ဝယ်ကိုတိုးနဲ့တွက်ကြည့်တယ်ကိုရုပ်ညောက်ကကျွန်တော်တို့5000ဝယ်လောက်ပြန်စားဟုတ်တယ်ဟဲ့ချီချီလေးနဲ့ပြည့်တယ်ဟာကဲတဲ့ချင်းကြီးပဲဟာအဲအဲအဲဆိုကျင်းကျင်းမင်းလည်းကောင်းတယ်ဘာမှမရှိဘူးဘာမှမရှိဘူးဒီလိုစိတ်ထဲမှာမထားနဲ့ဟာဘာလို့ဘာမှစိတ်ထဲမှာမထားတော့ပြီတော့ဒီလအတွက်ပြီးပြီနော်ပြီးပြီကျွန်တော်သွားနှက်တော့မင်းတော့ဟုတ်ပြီလားဟုတ်ပြီတော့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 ပြီဟုတ်ဒီလာဟောဒီကောင်တို့တော့ပြီးသွားလို့လို့မဆိုအကျွေး9000ကျော်ကိုငါတို့ဆက်ရအောင်ဟုတ်ကဲ့ဗျာအကျွေး9000ကျော်ဆိုတော့တော်ပြီအရက်ဆိုင်မှာတော့မျက်နှာပြရမှာမဟုတ်တော့စိတ်ကောင်းရှိစားလေသူတို့ကောင်းလေးတွေတာလူဗျာတာလူကောင်းကောင်းလုပ်နေပါသေးတတိယစာရပါလို့စာလာပေးမလို့ကျွန်တော်လည်းပေးမလို့ပြည်မကျွန်တော်ပေးမလို့ငါရင်ရောက်တာမပေးနဲ့တော့သွားတော့ကိုကျော်ကြီးကျွန်တော်အကြံတီးတော့ကျွန်မမကြော်နဲ့တော့ဟာကြော်ကြီးတို့ဘွားကကြော်ကြီးကကြော်ခဲ့တာကြီးပဲကြော်ကြီးဘယ်သူမှကြော်လို့မရဘူးဘွားဘွားမင်းပြန်တော့မပြန်ဘူးကျွန်တော်ပေးမှာငါပေးမှာလို့ကျွန်တော်ရင်ပေးပါကျွန်တော်ပေးမှာကျွန်တော်ရင်ပေးတာလေးဦးလေးလာဒီလိုပါစာလာကိုဒီဘွားဒီစာလေးပေးမှုစောင့်ဟာဒီကောင်ကနေနောက်ကနေလာပြီးအလူရဲ့သူ့ပေးမှာဆိုပြီးတော့လာပြောနေလို့မဟုတ်ဘူးလားစာဒီစာကိုကအရင်ကြီးตัวกูน้อมมายิงอยิงลาไปอ่ะไอ้တော့ตุ๊สาก็ยิงมีอ่ะกูตัวยิงเนาะดีโลช่วยเลยล่ะเนาะโหตัวนี่อะลุกไก่มาไม่ใช่หรอกบาอะลุกมาไม่ใช่หรอกก็ตัวสายิงยิงเยอะๆดาวะกูก็อะลุกชื่อเลยดิเออยิงเนี่ยมาတော့นอกจ๊ะแต่ว่าปี้เนี่ยมาတော့กูก็ยิงอูบาตุ๊สาไปตุ๊สาไปชื่อทําไมไอ้หนูเลยเว้ยตุ๊สามาไม่อยู่ไม่ได้ไหนยอมแม้โหพอรอเมียเนี่ยเอาบาใส่เลยเนี่ยปี้ล่ะชกกันงงบากว่านี่น้องเนี่ยเราน้องไม่ใช่จริงป้ากูจะเจอไอ้หมัวซิเฮ้ๆๆนี่มาดิดีกิซาอะลุกออจิฮิจะပြောจําไม่ดูหรอกကောင်းဝင်မပြောနဲ့အကိုကြီးတို့တွေအဲ့လိုတွေမြောက်ပေးလို့ဒီလူတွေညီမလေးတို့လိုင်းနောက်ဆက်ပေးနေတာဟုတ်တယ်ခုကိစ္စအဆိုးဆုံးပဲတိမ်နေနေတဲ့လူအချင်းချင်းလိုက်ပြီးတော့ဆောက်ရှောက်ရမယ့်ဥစ္စာကိုသူတို့ကလူမဆန်တာမရိုင်းတာတော်နင်တို့ခုချင်ချင်းအိမ်ဝါစင်မသိကျွန်တော်တောင်းပါလေဗျာခမောင်းညောင်းကအကြောင်အဆိုးကြီးတော့သွားတော့ဗျာဟိုဒီကိစ္စမှန်သိရင်လေကျွန်တော်တို့တားပါလေဗျာဒီမှာခူကျော်ကြီး
ခင်ဗျားနားလည်မှုမရှိဘူးလားခင်ဗျားမပြည့်မှတာမတိတ်ယောက်ျားမယူမချင်းသူညီမလည်းယောက်ျားယူလို့မရဘူးဗျဟုတ်တယ်မလားဟုတ်တယ်ဟုတ်တယ်ကျလားကျွန်တော်ပြောတာမှန်တယ်ဟဲ့ဒီလားဒီမှာနင်ငါတိတ်စာဘာမှထည့်ပြောစအကြောင်းမရှိပါဘူးဒီမှာအခုမင်းလူတွေမဟုတ်တော့ငါပြောနေရလေဟိုတော့တော့ပါချက်နေနေမဆက်တော့ဆက်ဟိုမင်းကျွန်တော်နဲ့မဆိုင်လို့လေစားပြီးတော့ကျွန်တော်နှောက်ပေးရလေဟိုကျွန်တော်မတိတ်တော့လည်းလိုက်ပြီးပြောပေးရသေးတယ်မလို့ပြောစားမလို့ငါအကြောင်းကိုနေထည့်ပြောတော့ဆင်းကမဆင်းလို့ရှင်ငါရဲခေါ်ပြီးတော့ငါဆွဲချမှာနော်နင်တို့ကဲမိသိတော်စားတော်လိုက်တော့ငါတို့ကငြိမ်ပြီးနားထောင်နေလို့နင်ကရောက်တက်လာတာဟမ်ကိုကြီးကိုညမလေးကိုသူတို့ကစော်လာတာလေကိုကြီးမပြောတော့ဘူးလားပြောမှာပြောမှာကြည့်လိုက်ကြည့်လိုက်ဒီမှာကြော်ကြီးကြားကိုကြီးအဲ့ဒီလှလာဆိုတဲ့ကောင်မလေးကငါတို့ကညီမတဝမ်းတည်းကွဲတာကွာသူမိပါနေမရှိလို့ငါတို့ကစောက်ရှောက်ထားတာအေးသူနဲ့ပတ်သက်လာရင်အဆသာရရမှာငါတို့ကတာဝန်ရှိဟင်းမင်းတို့စိတ်ဝင်စားတဲ့ကြိုက်တယ်ဆိုပြီးလဲငါတို့လူကြီးတူမနေရထားဘူးအစိုးရတွေဖွင့်ပြောပါလားဆိုင်ခေါ်ပြီးတော့တိုင်ပြပါလားဒါပေါ့အတော့ရခုလေဘာပြောရလဲနေစမ်းပါဒီမှာအာဝါဟဟူဝါဟိစာပြောနေလားအဲကျွန်တော်တောင်းပေရားကျွန်တော်တောင်းပါကျွန်တော်ပြောပြီကျွန်တော်ကြီးကကျွန်တော်အလုပ်ပြောတာအကိုကြီးညီမလေးအဲ့လူနဲ့တဝါပြမယ်ဆိုညီမလေးခုတည်းတည်းရဲထွက်သွားမှာနော်မမညီမလေးဘာမှတော့ကြာအကြောင်းမရှိဘူးသွားကြတော့သူ့လိုလေသွားမှာဒါသူ့ဝိုင်းလည်းမဟုတ်ဘူးပြီးတော့သူ့ကလွန်တာဒီမှာငါတို့ကလည်းရှင်းနေတယ်ရှင်းရတယ်နဲ့အပိုင်းပိုင်းကောင်းလို့ရှိရနော်အကိုကြီးကမျက်နှာနဲ့နင်တို့ကိုကြည့်နေတာအကောင်းမဲ့နေနဲ့တခါနဲ့နင်တို့ထောင်လိုက်ရအောင်လုပ်ပလဲလို့ရတယ်သိလားမသိရင်အဲ့တော့ကြီးအကြီးပြစံမလို့ပါဘူးဗျာတကယ်ဆော့ရွာကျွန်တော်တောင်းမှာလည်းမသိရင်နော်ဒီနောက်တော့လေကျွန်တော်တောင်းဝင်ကြည့်ပါရဲနောက်လုံးဝမဖြစ်စေရပါဘူးနော်မသိနော်ညီမလေးချက်လာနောက်တစ်ခါလေဒီနေ့ညီမလေးကိုနောက်ရှင်အကိုပြောတို့နှစ်ယောက်ကိုကိုယ်ထိုးမယ်အိညာပါလေအကိုတည်းအသက်ကြီးမျိုးကိုတို့ထိုးလို့ရတယ်ထိုးမှာပဲရှင်ကိုစကားနဲ့ကိုနော်ဟုတ်ကဲ့ပါအဲ့လိုပြောတာလည်းများနေပါပြီကဲပါညီမသိညီမလေးဒီလိုကိစ္စမျိုးဆိုတာစုမြန်လို့မရဘူးသူအေးရတယ်သူကလည်းသူ့လူတွေသူဆုံးပါမယ်လို့ပြောထားပြီးလားကဲညီအေးစေးသွားနေလိုက်သွားနေလိုက်တော့ကိုကြီးနောက်တစ်ခါဆိုလို့ရှင်ရတာနော်ကိုကြီးသိလိုက်မှလည်းမဟုတ်ဘူးပြောချင်လည်းရမှာမဟုတ်ဘူးသူတို့ဘာဖြစ်သွားမလဲဘယ်ရောက်သွားမလဲဆိုတာကြည့်လိုက်လာခဏညီမလေးသွားမယ်မင်းတို့ကလည်းမင်းတို့ပဲကွာကျင်းရလို့ကကြီးလို့ငါညီမလေးသွားတယ်တော့ကျွတ်ထွက်တော့เออดิกว่ามิ้นโหล่ละไม่ပြောไม่สนเนี่ยมิ้นโหล่อ่ะทินอ่ะซ้ายน่ะโอ้กว่าจนเราน้อมเชื่อน่ะหมดป่าวกูยอกูเลยอ๋อถ้าแม้ตะเกเฉ็ดตากูยอเนี่ยโทรหาครับมาไม่น้อมเชื่อได้อูเลยน้อมเชื่อโทรหาเนี่ยจะโทรจริงไม่รู้เนี่ยครับน้อมเชื่อต่อไล่ป่าต่อไล่ป่าก็สิทธิ์นี่ล่ะพี่กว่าบลูพยามาไม่ติดปุ๊อตู่ๆเว้ยอตู่ๆเว้ยกูยิโรกูเลยโสไสมาผิดมั้ยล่ะเอเอผิดจ้ะบ่เนาะผิดจ้ะบ่ห่มตาบ่เออห่มเนาะတငယ်ကြီးစောကြဆန်းတိတ်အမလေးဘလို့ဖြစ်တာလဲဟဲ့သိလဲသွားပါဦးမေညည်ညည်လာဟာအေးလာလာလာတိတ်အေးဟယ်လိုတိတ်ဟာမင်းတငယ်ကြီးတော့ပါငငယ်တော့အတိုင်းပဲစတော့ပါတော့လမ်းတော့ပဲအမလေးဒီကရေးရပါမြောက်နေပြီလေနေလဲလမ်းပါလေလမ်းလာမှလေပါမန်းမသိအောင်လမ်းလာအမလေးနေတော့မသိလို့ရှိရင်လေသပွဲကင်းတို့လက်တော့ပေါ်တော့ရောင်းတဲ့လူကြတာဒါဘေးရဲ့လက်တော့ပေါ်ကြီးကောက်တက်လာတော့ဒီမောတာမဘယ်လက်တော့ပေါ်မှာလဲဟာဒီလေဒါလေကိုသိရအော်ဟဲ့နေတော့ငါကဖြစ်နေလားဒီပေါ်ငငယ်တော့ယောဂါလေမဟုတ်ပါဘူးဘယ်မဟုတ်ပါစက်တိုင်စက်တိုင်အိုးစက်တိုင်ဘောဟိုအမေကဂျပန်မှာတောင်းနေတာဆိုတော့ဂျပန်စက်တိုင်ပေါ့အေးပါဂျပန်စက်တိုင်နဲ့ကိုရီးယားနဲ့ဖက်ဆက်စက်တိုင်အော်ကိုရီးယားနဲ့ဂျပန်နဲ့ဖက်ဆက်လားအော်အေးမိုက်ပါတယ်နဲ့အေးနေမောင်တိုင်ရပါကြီးကဘာကောင်းကြီးဟုတ်မအီးလေကဘာကောင်းလေဖိုင်ကြီးလေနေကဘာကောင်းတိုင်မဲ့ရတာစတိုင်မဲ့အော်နေရတယ်နေစတိုင်ရတယ်ဟဲ့ချက်တည်ရင်ဖြစ်ချက်တည်ရမဖြစ်အယိုးကောင်းကြီးနေရလည်းမိတ်မရှိပါဘူးခဲငါအဲ့လိုမျိုးမကြိုက်ဘူးအဲ့အဲ့ကောင်းကြီးရှင်တော့အိမ်ထဲဝင်လေနေရလေတိုင်နေမောင်ရပါထားကြီးအေးဟောအရေးကြီးကအိမ်ထဲဝင်ရဖို့အရေးကြီးကမမေဒါမျိုးချွတ်ထားရတာဘာမှမဆိုင်ဘူးဂျပန်ဝင်ပါလေဒီလိုပဲချွတ်ချွတ်ပြီးထားခဲ့ရတယ်မင်းကချွတ်တယ်ချွတ်တယ်တမန်လေးချက်တည်ရင်ရှိပါဘူးခဲချွတ်တယ်ချွတ်တယ်ချွတ်တယ်ကျတဲ့ဟုတ်တယ်နင်ပြောကြက်တည်းမရှိဘူးဆိုလည်းမရှိသလိုပဲတော်တော်လည်းကြက်တယ်ဟုတ်လားဩကေရလာရလာဟဲ့ရအေးဟာကဲ့ဒီအဲဒါလေးတော့ယူရအောင်ဩအေးသပွဲကေအပေါ့ဘူးအေးလာသပွဲကေလာလာတာလာကြီးဟိုင်းအေးဟဲ့အေးนี่จะมาเบลงอ่ะเปียกตาโหไม่ได้ญาดิเอ้ตาญิเนี่ยตัวเนี่ยเน็จอยู่มะลาไหนเนาะล่ะงาเลยยกกว่าเลยวนมาชิดอ่ะเนี่ยมูซุ้มมาไปวนเนี่ยกูนี่ก็เลยกูနိုင်ငံกูเปลี่ยนน่ะบ่ชิดเสียชิดเลยอ๋อกูနိုင်ငံลูกเนี่ยบ่รู้อ่ะจะชิดชิดตาวะเอ้ยอ๋อดิวันนี้ด้วยเล็ดส่องนี่เนาะเนี่ยไหลล่ะอ๋อชิดละนะเดี๋ยวเนี่ยเอาเปลี่ยนแฟนด้วยมาอ๋อ
Di nyak dia tua. Ni ada. Pasal dia ramai lingga macam ni. Betul. Ni ada gam ni ni ada macam ni. Di nyak dia tua ni. Oh, ni ada dia tanya. Ada kisah ni, ada kisah. Ada ibu ni jam yang mai. Eh, jangan ni yang mana. Ah, tu lepas ni ni hujan panas ni yang ubian lah. Mahal lah sampai yang tak terbebo. Eh, aduh bo, aduh bo. Nalai ni dari ada dia lorok jalan rumah ni tu dia lah. Mesti, eh dah. Emily, eh dah mahu ni mari. Tali, malu ya pengejin. Sujud sana ni macam ni. Hei. เขาจะเจ้าหน้าที่เท่าเยาว์เพื่อยังไม่ยอมบอกเขาเลยว่าเกี่ยงจ้าละเมงเล่นตัวนี้เนี่ยอะไรบาลีอะมาเรียนนี่เนาะเมงเล่นตัวนี้ตัวนี้อย่างไรบาลีอะเมงเล่นนี่เนาะเมงเล่นตัวนี้ตัวนี้อย่างไรบาลีอะมาเรียนนี่เนาะเมงเล่นตัวนี้ตัวนี้อย่างไรบาลีอะเมงเล่นนี่เนาะเมงเล่นตัวนี้ตัวนี้อย่างไรบาลีอะเมงเล่นนี่เนาะเมงเล่นตัวนี้ตัวนี้อย่างไรบาลีอะเมงเล่นนี่เนาะเมงเล่นตัวนี้ตัวนี้อย่างไรบาลีอะเมงเล่นนี่เนา
let's see. I'm a whole lot of me, it's a little bit of a show. So I don't know what it's showing. You don't have to do the other guns with you. Nothing is happening. You don't have to go to the other guns. I don't know. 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 มาเลยลั่นล่ะมาเลยอ๋อลั่นกันถ้าเอ๊ะแต่ไอ้ตัวเนาะโหติดบ่เลยหลูอยู่จ้าแม่นี่จ้าเออชินเนาะทําไมเนี่ยเฮ็ดนี่น่ะโคซ้าได้อ่ะเว้ยโหตะคาเลเลนี่มาတော့ว่ะโหเสียอกูนี่เลยหลูชินโหป่ะกูนี่ต้องนี่โหถ้าสมมุติว่าเจ้าใส่สมัยแล้วมาลุชิดิโหเลยอกูโหดิโหป่ะเลยเว้ยซ่าอลุ่ยไปดิโหอ่าวนี่จะได้หายหลูชินโหชินเพนี่เสียสิตั้วล่ะเบี้ยเสียก็ไม่ได้ไม่ได้เลยโหอ่าวซ้อเลยโหตะช้าတော့บ่ป่าว
အဲ့ဒါလေးရရင်ကြီးပြီဟိုအကိုကြီးတို့လေအိမ်မောင်တက်ရောက်ကြတာတော့ညီမလေးကိုညီမရအောင်ကိုညီမတော့ကြောင်းနော်ဟုတ်တယ်ရှင်တို့မုတ်တွေခိုးစားလို့ပါလားဩခန့်နေတယ်ညီမလေးညီမလေးမယုံဘူးဆိုရင်မုတ်တွေကိုကြီးသွားတယ်ကိုကြီးတို့လူနေရအောင်တပြေတစ်ခက်အဲ့ဒါရဒီနေ့ point ကြည့်ပြီညီမလေး point ကြည့်ညီမလေးမဟုတ်ရဲ့ကြီးမနော်ဟိုအချိန်နဲ့တိုင်ပြီးတက်တော့ပါညီမလေးကိုကြီးပါပိနေသားလေးနေလို့ကိုကြီးပါညီမလေးတို့ပါတို့ပါမဟုတ်ကြီးပါမနော်ရှင်တို့တော်တော်ရှောက်ခဲ့ပြီခဏနေရောအေးပါရေးပါပြောစရာရှိတယ်ဟဲ့လားဟုတ်ပါပြီဟိုကျောင်းမှာတော့ငါလုံးဝမပြောပြခဲ့တဲ့စကားလေးတခုအဲ့ဒါပြောမလို့နေရလဲဟဲ့ကျောင်းမှာနေနဲ့ငါတို့เนี่ยတစ်နေ့တစ်နေ့အမြဲတမ်းတွေ့နေတာ၄နေလုံးလုံးမပြောပြခဲ့တဲ့ကြံခဲ့တဲ့စကားရှိသေးလို့လားအရှိရှိအဲ့ကျန်တဲ့ငါဒီအဲ့ကျန်တဲ့စကားငါမှတ်တာလားအဲ့ဒါလေဟိုငါဂျပန်မှာအနေကြလာတော့မှအဲ့စကားလေးတခုငါမပြောပြခဲ့တော့ငါနောက်တာရဟာပြောလေဟာအခုတော့ပြောပြအောင်ပြောမယ်ဆိုအဲ့ဒါငါခွင့်လေးပြီးပြန်လာဩအဲ့ဒါကပြောပါအောင်မလားဟုတ်တယ်ငင်အခုရေးသားပြန်ရတယ်ဗျာ။ရပါခဲ့ငါတို့ဒီစိတ်မစားဘူးနေရတာ။ဟိုးပြောရကွာ။ပြောတာလေငါရေးသားမရှိတာဟုတ်။ဟောမဟုတ်လीဟိုနေရေးသားမရှိတာတော့တက်ငါကပြောတာတက်။ဟိုဒီကအင်းရတဲ့ပေါ်တူလာတယ်။မရှိပါဘူးဟဲ့။ဒီကကြည့်တာငါရောက်ကြနေရတဲ့ဟိုနေတော့ပြောနေဟဲ့လား။ဟာပြောတာဟောနေရောက်ကြမရမှာငါနေကိုယူလို့ရမှာကော။ဟုတ်ကဲ့ပါပါပါ။ဟောဟုတ်ကဲ့ငါလေးမပြောပြပဲကျန်နေဆိုစကားအဲ့စကားဟဲ့လား။ဟာအခုတော့ဟိုပြောပြအောင်လို့ငါဂျပန်မှာလည်းအနေကြတော့ငါရှင်းရှင်းပဲပြောမယ်။ဒီတော့ငါအခုယူဖြစ်တယ်။ဟုတ်လား။ဟုတ်လား။ဟုတ်လား။ဟဲ့ဒီတော့ဆိုင်မစွန်းနဲ့အဲ့လိုက်။ဟုတ်ကဲ့အဲ့လိုက်မစွန်းနဲ့ပြုတ်ကုန်။ဒီဆွဲခေါင်းမှာနေ။ဒီအကြောင်းကတိုင်းနဲ့အဲ့ဒီချက်ဝင်ပြန်
ไปเลยอ่ะเนี่ยมาเลยถึงมามาซะโหลกูก็เซ็นได้แล้วไม่ท่าล่ะบ่ดีอ่ะนี่มาไอ้ท่าเนี่ยตังค์ยี้จี้มาตังค์ยี้จี้มันน่ะตังค์อ่ะนี่มาจี้ซุเนาะเดี๋ยวเราไปดูไปดีมาเดี๋ยวจุ้ยมาจุ้ยมาจี้มาจี้ซุเนาะจี้มาจี้มาโหนี่อกูดีดิเข้าอยู่อะไคแก้สิดิอ่ะซุเนี่ยเราก็ขออยู่เปี่ยวอยู่นะมะเลซู่จ่อซั่นนี่ง้าบ่ได้เข้าได้ลาไปนี่ล่ะโหอ๋อตัวก็อยู่พ่อได้ไปรู้ยังไงง้าอยู่เปี่ยวอยู่บ
ไอ้เนี่ยนะอยู่อะไรป๊าสงสารได้อ่ะไม่ลงเนี่ยไปไปงานนี้มาพี่เป็นแมวกับจานดำหรือพี่ฮะช่วยงานเลยเนาะงานยายพี่ช่วยไรโอ้นี่อะไรฮะจะประมาณนี้จ้าแล้วเราใครจี้เจเลยจ้างานรู้จักช่วยงานเลยดีป่ะผมบอกเลยแกมาบุกซะบุกซะอันนี้อันยี่นี่วะช่วยได้ไรจ้าเอ้ยเดี๋ยวมันเลยสั่นเลยอยากได้มึงมาสั่นเลยเนาะสั่นไงล่ะอยากได้มึงมาเบี้ยมึงมาเฮ้ยบลูเฟ่ฮะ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 งาเดือดแล้วน้ำไม่เท่าไหร่เนื้องาผ่านแล้วเตามาอยู่มาแล้วยิ่งโยนเนื้ออะไรงาเส้นหนาน้ำไม่เท่าไหร่มาแล้วเนื้อที่อุ้งใส่แล้วมาเบี้ยเราครับยายว่าแบบประมาณที่โยนเนื้อเป็นอะไรงาเส้นหนาดูมาแล้วเราได้แต่รู้มาแล้วไม่ได้ใส่อะไรใส่อะไรเงี้ยอะไรเงี้ยนะบอกตัวเองทีงาไม่เบี้ยเราใหญ่แล้วมาเบี้ยเราจริงเหรออยู่ไรอยู่ไรงาเนื้องาที่ตาตุ้งแบบนี้มาที่โยนเนื้อเป็นอะไรงาแล้วเตาไม่เบี้ยหมดเราไม่บ้ามาเบี้ยเรามีแล้วเส้นหนาทั้งแบบเราเนื้องามาอยู่ยืดเราเฮ้ยนะก็มาเรียนละSu Jo San, Su Jo San, oh, do call me. Ni ma ni.你们弄来干啥？你干啥子研究？好嘛，你们还弄啥嘛好？哈，你们弄都弄不来，哎，梦里面又拉别的好。嘿，等他吧，嘿，我等给你收脚上。我今天买的嘛，今天就帮我边多下下呗。给，这帮面面的油，你过来的，听嘛，吃呀。吃呀。OK。哥。没捞钱呢，叔叔啊，姑娘来了咯，刚好弄好了边那点东西。好的。那那都把阿木堆来帮忙，都嘛帮忙变嘛对吧？嗯，阿拉我刚刚完啦。哎呀，表姐嘞，表妹嘞，都把苏康嘛不，旁边就是奥米嘞，嘿嘿，奥米，奥米那是后边，没旁边落地就旁边，没过钱。哎呦啊，没等你是家里表你啊，我讲，都罗教你白等你钱嘞，教了白就没得白塞。塞塞没塞呀，没等你嘛，阿拉没有得钱，要叫你掉个钱呢，知道吗？债务，哈，阿表我那时候没在家里，没在家。没票又摘你皮，好点哩，没得乌多啦哩，乌多那边不晒得路，得在毛头里头哦。好的，好的呀，嗯，摘的，哎，票又就那摘的，把票的，摘的，哎，摘的出来摆好了咯，票又摆好等，比哎我等，好比，比爷爷昨天又搞了个毛叉来呗，哈哈哈哈哈，你快去呀，去呀，我骗哪里？我骗啥子嘛？我骗啥子？你来牛那边你歪了没？那不叫了，买来呢，培养来呢，公路回来呢，谁到了把库房没钱呢？啊，比我干着，我那不是在公路生意老多，比我这靠家这靠外没老了呢。嘿，俺叫了那把家来了，变掉哦，阿妹嘞，阿妹嘞，我的朋友叫我拍下来的啦，我的朋友。哎！哎！哎！狗熊，不能乱来家里。不能，没得人表家了啊！没啊，前面喷来的不？嗯，旁边来。没啊，好瓜。这个不表面啊，没搞表。我这个不是。这个我见面的去。你阿公几个路边是没碰到没有？看呀你，几家你们奥呢？有几家？现在工作改快了，没见过了。
ไม่ทราบทราบได้บ่ไม่ทราบได้คราวนี้สุดที่เชิงทราบได้จ้ะไผ่ตาซานี่มาละอ๋อไม่ทราบได้บ่สุดกำมาเลยโดดเพ็ดอ๋อแม่ได้อ้าวถ้ากูเลิกได้นี่ไม่ซินนี่มูใช่นี่ก็ไม่เซ็งอ่ะเป็นรู้ซิอ่ะโอ้ไม่ถูกดิอ้าวแค่ตัวซิไม่ซ้ายจริงสวยนี่มาลิแค่เนี่ยจีลาไปอ่ะไม่รู้ป่าวค้านเลยโทมิอยู่ลาไปอ่ะเรางาลูมาแล้วไม่รู้อ้าวสวยไอ้อะไรมามันนี่แหละค้านเลยนี่ป้อเฮ้ค้านอ่ะงาไอ้อย่างมันไม่รู้หรอกล่ะมันเนี่ยนี่ไปด้านเนี่ยดิที่ตะคาลงนี่แหละอาจารย์ไม่นี่กูแต่เองลงมาไม่ชื่อๆแล้วเดี๋ยวไล่ชาไปเลยเนี่ยไอ้หลัวเนี่ยจนน่ะป้อเฮ้นาละงางไอ้มางาบลูนี่นี่ไอ้ยาวไปนี่ไอ้ยาวเอามาเนี่ยนี่ปู่มาป่าวขึ้นละเดี๋ยวตั้วซ้ํามาตั้วๆๆแกบ่ไม่ตื่นเฮ้สึกกูผีบ่าถ้าจะไม่ลุกตามมาหมอกดาไม่ตื่นอย่างเลยตื่นยิงกวนเนี่ยโตมีวนามาหมอกตั้วแหละไม่ตื่นตื่นผัดตามมาหมอกดาไม่ตื่นฉ่อเลยว่าตั้วผัดไล่จ้ะเฮ้ไอ้ลาเปียวเนี่ยล่ะเลยตั้วซ้ํามาตั้วลงมาเปียวเนี่ยเนาะเก๋ๆล่ะตั้วตามโหทําไมดิญาติตะคือจะไปได้ล่ะป้าติอ่ะอันนี้เช็ดจัวตลอดชีเลยเนาะเออชีเลยไม่ตัวหรอกเดี๋ยวตัวหรอกเดี๋ยวทําไมตัวตัวพี่โอ้นี่มาอุ้มติเฮ้แม่บ่าวพ่อมาดิมาเร็วนะอืมเช็ดเลยหึเอ๊ะอ๋อมะบ่าวซะซ้าวผัดเนี่ยลูกซ้าวผัดน่ะแช่เสียล่ะอ๋อมะบ่าวโหตู้ผัดเนี่ยวุฒิซาวนำแม่อ่ะดิโหตะลุงเนี่ยแช่แต่อ๋อคุณแม่ซาวก็กระไรขอลาแกหมูมะซาเต้ลูกเว้ยหึมะซาเต้ลูกทําไมซาได้ไอ้เฉยยောက်เนี่ยมะซาเต้อูสุดแล้วมะยูตาดอหึยูตาดอหูฮะเราโจยมาสุดลูกตู้เดียวเนี่ยบาดิจิกจู่ซาได้ไม่ดีอ๋ออะกูอยากได้ไอ้ลูกมันหอบป่าวตู้บ่าตาสุดซาวแท้เสร็จဝင်ซานี่ลูกบ่ามะซาเต้อ่ะบ่นี่เสียกากวยไปแล้วชอบเดียวมึงเนี่ยนี่รถเนี่ยเอาเจ๊ๆไปแล้วซ้าเนี่ยงารู้ไม่ดีมึงเอาไม่เนี่ยกกกูก็เลยเปลี่ยนจีอูไม่จากันแม้นำแม้เปียงออกไปบลาอีสุไปแล้วอืมไม่มาอาลูผิดออกมั้ยผิดเป๋เซผิดเป๋เซตะโลว้าโลสุเลยสกาเนี่ยไม่เคยอะคุณน่ะไปกูยังไม่มีอย่างนี้ลาลาว้าเนี่ยจุ๊บยาเลยดิเอ๊ะอมันเลโอ้โอ้อันน้องอันนี้น้องนี่ดูมากูนี่ยังไม่ดีเลยมาอะลูนักงคว้าตาตะค้ามาไม่ดูอูอ๋อซ้าจะขี้อ่ะซ้ามาซ้าดิหูตัวนานนี่ดิซ้าบ่ามาไม่ซ้ามาမမရရပါလေမမောက်ချစ်တယ်အမလေးမောက်တဲ့ချစ်တာဒါတော့ပြည့်စုံတယ်မိမချောချောလေးရဆက်ကြဘူးလားတကူလုံးမှာတိတိယောက်ပဲရှိရတယ်ကိုယ့်စကားရကြရတာအရင်စိတ်ချတာငါကမင်းနဲ့ခြေပုံးခုန်နေတယ်ကောင်းခရဲ့တရားဝင်မယားကြီးဒေါသနာပဲမင်းလိုလူမျိုးငါ့ဆိုင်မှာဆက်ထားကြဘလို့နည်းနဲ့မှအကြောင်းရှိအခုအလောက်ကလည်းပြုတ်ပြီးချက်ကလည်းကွဲပြီကို့အငယ်နှောင်းလို့ပြောတဲ့ကောင်မတို့ပါရှစ်စိတ်กว่าကိုကြိုက်ပလိုက်ပါလားချစ်မကုန်းရှင်ရှင်ဟမ်ဘာဖြစ်နေဆရာအကိုရွေးဆိုတော့ဘကုလခွန်မလာရင်ကိုကိုပြนี่ไอ้คันเนี่ยทีเนี่ยละสอบาให้ผอกแกเนี่ยตูรู้ดิบลูเตียสิมาตีเราวะอัจฉิโกฉิมิดอะไรเพคโกจูรอมีเลยฉิมิดมาจูรอเนี่ยน้องละกว่าไปไหลรอกโกเลโอนาร์โดทีดิเกซ่าบ้ามาผิดล่ะซาจาวจูไม่มากองสู่ล่ะตูเมียไอ้หนองบะด้อมมาไม่ผิดสิทินซูโลทินโลยาမွားနေပြောခွေပြစ်ချင်တယ်ဆိုရင်လည်းမောက်တဘောပဲမင်းရင်ငယ်မောက်နေလက်ကွအဲ့ဒီကပြောမင်းရင်ငယ်မလုံနဲ့ငါကွာရှင်းပြီကိုကတော့လုံးဝကွာရှင်းမပေးနဲ့ကိုကြီးအမအောင်ဆုံးလို့မှရမယ်ထင်တယ်ကိုကဘာအောင်ဆုံးလို့ရမှာလဲခင်ကိုချစ်လို့ယူထားတာလေဒါဆိုရွှေကိုကြားတော့ရှုလေကိုကြီးဟာချစ်တာပဲလေမြင်ဆုံးနဲ့တက်ကြမယ်တော့စေအင်းပါအော်ကစိတ်စိတ်ဖို့အတွက်တတ်တတ်တာလက်တွဲလို့ရရတူမလို့စိတ်ဆိုင်ရရွေးချယ်တာမိမိစိတ်ချတနည်းညီညီကိုကံမဲ့အချိန်ကြမှာရှင်ခွဲပလက်မဖြစ်နဲ့မောင်မောင်ရင်ချစ်တယ်
မောဘာပဲဖြစ်နေစေကျွန်တော်သူ့တံပိုးထားတယ်သူဘာပဲဖြစ်ဖြစ်ကျွန်တော်ချစ်တယ်မောမယ်ကျွန်တော်တတ်တယ်သူ့ယူဖို့ကျွန်တော်ဆုံးပြတ်ထားပြီလားငမတော်ငမတော်အဆက်ပြေစောင်းမယ်ဆိုဆိုတက်တယ်ပဲဆိုဆိုနင်းနေပါစမ်းကောင်မလေးကိုကိုစောင်းဖတ်တာအမကောင်ရှိပြီးတော့ဟောဒီတော့မင်းနာလေးဟိုင်လာမင်းနာလေး
ตะเมลุดาบ่มาเลยอะเทมบ่เลยมาเนี่ยโหฉีดทุกข์คงเลยโหดิแต่เน้นนี่ลูกเอาหลุดขึ้นตัวล่ะจริงนะนี่ไอ้งูตะกะฉีดทุกข์คงบักกะตะละตะเนี่ยล่ะโหอ้าวมันมาไม่ใช่ล่ะฮะมะมะอูดิโหจนเอามาอะยิยิย่อเสียชื่อล่ะโหคิดเหรอฮะโหไอ้เจดิเจเปล่าจริงอ้าวกะตองลาแกไม่ต้องโอเคโอเคงูเนี่ยล่ะเนาะหึมะงูอูดิโหจนเอาเปล่าตะกะล่ะดิลูอะเหมียชื่อมาเปล่าลงไม่ได้หรอกอ่ะอะเหมียชื่อมาเปล่าลงไม่ได้อ๋อฮะ เนี่ยงาโร่เอ็งล้าก็ไม่ไปได้ดิงาก็ไม่ใช่ชี้ลงไปบ่นี่ปาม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 
ူယူကအပြိုကိုချစ်တယ်လို့ပြောတာရှင်းနေကိုတိုင်လို့ရမလားအဲ့ဒါလေးပုံမှန်မရှိဘူးအော်ရှင်းရှင်းငါသွားတိုင်မယ်မမတော့မနေကျွန်တော်တောက်လို့ပါစမနေကရွတ်နော်ရွတ်နော်ဒီမောင်ကာရီကနေကျွလို့လာလားခုနလေးငါ့ကိုစစ်တယ်သူဝင်စီတဲ့ကျွလို့မပြေတော့နော်ကျွန်တော်မနောကနေလဲကျွလို့မပြေတော့ဘူးမမထူးတော့ဘူးမကျွန်တော်ပြန်ချစ်လိုက်ပါဟုတ်တယ်ဟုတ်ချက်ဘူးမချက်ဘူးတော့နော်မချစ်ပါမရဲ့ကျွန်တော်လေးအမကတက်တုံးသစ္စာရှိရှိနဲ့ပေါင်းသိမ်းပါမယ်ပြီးတော့လေအမတကယ်လာမယ်ထားမယ်အမယုံကြည်အားကိုးမယ်ဒီကြိုရပြီတို့မှတ်လိုက်ပါမယ်နော်အမမနိုင်ပါဘူးဒီမှာလှုပ်လို့ပြောရတယ်နော်မလှုပ်ဘူးကျွန်တော်ချစ်တယ်လို့ပြောမှာပြောမယ်ချစ်ဘူးချစ်ဘူးအဲ့ကျွန်တော်မလှုပ်ဘူးလှုပ်လို့ပြောရတယ်နော်မလှုပ်ဘူးလို့ပြောရတယ်မလှုပ်ဘူးဗျာနော်မလှုပ်ဘူးမသိမသိမလှုပ်ဘူးတော်တော်မလဲတော်တိကားတက်လာလေလာလေသူဒီမှာသွားသွားမြေသွားညီမလေးလာပြီနနဘာလဲမသိဖက်လေဟမ်မသိမဲ့ငါဘောင်းတော့လုံးမယ်ဆိုဟိုအဲ့ဒါဖက်တွေအစင်းနေဖြစ်နေပြီလို့အာဟလာဟလာမသိဘာဖြစ်နေရလဲဘာဖြစ်ပါဦးလာလိုက်မဟုတ်ပါဘူးမသိတခုခုဖြစ်နေပါလေအာဟိုခုနကဖက်တဲ့ဟမ်ဟုတ်ခုနဖတ်တဲ့စာအုပ်ထဲမှာလေစိတ်လုံရစရာညှိပါတယ်ညီမလေးဟိုအဲ့ဒါဖတ်ပြီးတော့လေအမ excited နေဖြစ်သွားလို့ဟောအဆိုညီမလေးဘာလုပ်ပြန်လဲအော်အော်ဟိုညီမလေးကိုအစင်းနဲ့လုထားလိုက်လေမမပြီးအောင်ဆက်ဖတ်လိုက်လို့မယ်နော်ဟိုအစင်းနဲ့လုထားလိုက်မိဘကနေမှာပြတော့နေလိုက်နော်မိဘကနေမှာတော့နေလိုက်ကြည့်ပြီးတော့မလားမခက်တာပြရပါလားတော်တော်နေ့ကြောင်ကတောက်ကရောက်တော့မလို့တော်တော်ကျွန်တော်အပြင်းမမရသေးတာဒီမှာဒီရဲ့ပိုဆိုးလာရင်နော်အဖြေပြရမယ်နဲ့အိမ်ဘဝဆင်းသွားမှာပဲဘယ်လိုလဲခလာခလာဘယ်လိုလဲဘယ်လိုဖြစ်တာလဲဖြစ်တာလေကျွန်တော်မသိဘူးပြောခဲ့လိုက်ပြီโอเคนะครับพี่นายจะจ๋าฮะไม่บ่าวจะไม่ติฉิดนี่ก็บอกให้พี่อ๋อไม่ป้าดิบ่ายไม่ไยไล่เลยเล็กกูฉุบท่าละโหยอะล่ะมีกั่นกาวมาเนาะฉุบโดนเนี่ยแหละจนตู้เล็กคลีโกไก่พี่แล้วบอกไล่ตาเนี่ยไอ้นี่ก็ตัวป่าเปลี่ยนบอกเลยฮะขะเนี่ยแหละโหตัวอะปูยเลยเนี่ยฉิดชิ้นတော့ไปอภิเษกไปเลยนี่เนี่ยมูนี่ล่ะบ่ฮะสุเมียอ่ะฉิดนี่ตลอดก้าวนี่ก้าวนี่ทีน่ะแต่กูปูพี่แล้วก้าวนี่အဲ့တော့မင်းတို့ငါတို့ကုန်ပြူရမယ်ကွာဟုတ်တယ်ကုန်ပြူရမယ်ဘယ်လိုပြင်ပါလဲဩဒီနေ့မင်းပြောခဲ့တဲ့ကိစ္စကိုဒီချက်ကပျော်သွားတော့စိုင်သွားမယ်စိုင်သွားမယ်ဟုတ်တယ်လေစိုင်ခဲ့မယ်မတိုက်ဘူးလားမတိုက်ရင်ငါဟိုနိုင်ခမ်းတဲ့မြန်မင်းကိုပြောပြလိုက်ပါတော့ကိုရောရဲ့လေဗျာကိုဗျာအဲ့လိုအချင်းချင်းတစ္ဆာမဖောက်နဲ့လေဗျာတိုက်ပြရတော့လိုက်တိုက်အဲ့ဆိုကျွန်တော်ပတ်စံပေးလိုက်တယ်ကျွန်တော်မလိုက်တော့ဟင်ဘာဖြစ်လဲကျွန်တော်အရက်တော့တာကိုမသိမကြိုက်ပါဆိုဟမ်အခုမှခွင့်ပြောပါလားမသိဘူးမသိကြိုက်နေမလိုက်ရပါThank you.
ဘာမှဖြစ်ပါဦးရဲ့ဟိုဒမ်းမဲ့လေးဟိုကြည်ရတယ်များပြီးခေါင်းထဲမှာမူးနေတာပဲအိမ်ပြောင်းတယ်မလေးရနော်ဟိုမတ်တိုင်မဲ့ဒီနေ့ပတ်စံထုတ်ပြီးမှောက်စားမဲ့အင်္ဂလိပ်ဝင်မဲ့ဆိုအေးပါရဲ့ဟိုတကယ်လို့ညီမလေးစားကြင်တာရှိလို့ရှင်ပါစယ်ဝယ်ဆဲလိုက်လေအိမ်ရောက်မှစားပေါ့ဟိုအင်္ဂလိပ်ကလည်းနောက်နေ့ကျတော့ဝယ်ပေးပါမယ်ကိုယ်ဘာမှဒီနေ့ခေါင်းကိတ်လို့ပါနော်ခေါင်းသိရတယ်အခါတည်းလေးပြောရမှာပါဘယ်နော်နော်ဝယ်ပေးပါမယ်အမလို့ပါအမလေးမလေးပြေးလာလေအပေးမမလာပါဘူးဟိုကုံကြီးကလေဒီနေ့ဆုရှေရလေးပါလေထုတ်ပြီးလို့ဝယ်မဟုတ်ရွက်ကိုလျှောက်လာတာဟိုကျွန်တော်လည်းလေအလုပ်ကိစ္စလေးတစ်ခုကပြီးသွားလို့အဲ့ဒါဟိုအိမ်လာကြည့်နေရဟုတ်လားဟာအေးငါတို့ကခုပဲတင်တော့သွားမယ်နော်ဟဲ့ဒီပါဦးဟိုအခုလို့လေတိုက်တိုက်ဆိုင်ဆိုင်တွေ့တာဆိုတော့ကျွန်တော်မသိဘူးပြည့်စုံကြတယ်ဟမ်ရှင်အပြည့်ဆိုတော့ကျမမလူပမာလားနေနေပြီလေဟဲ့ဘာလို့ရှောက်ပြောနေကြတာလဲဟုတ်တယ်ပဲဟိုကျွန်တော်ပြောတာကဟိုဟိုသွားစားရအောင်ကျွန်တော်ကကြည့်မယ်လေအော်မစားနေမှာဘူးဟိုခေါင်းလည်းကိုက်နေလို့မစားတော့ပြန်မယ်နော်ကျွန်တော်ပြန်မယ်နော်ဩငါရင်ငါပြန်တတ်ပါလေခေါင်းကိုက်နေဆိုရတယ်ရတယ်ကျမတက်ရအောင်ပါကျမမကျမမလည်းကျွန်တော်ပြန်ခေါ်သွားမယ်မသိမသိခေါင်းချက်ချင်းမူးသွားရစားတိသွားပြီလာခဲ့ဟုတ်အဝေးသားนาวีเก๋ป้าเลยแม่เว่ยฮะดีบัวน่ะผิดตัวတော့ล่ะพี่ตังค์นี่เอ้ก้าหลูจินเนี่ยหลูอ่ะก้าหลูจินน่ะเว้ยตีเลยกว่าเอ้หลูจินเนี่ยก้าอ่ะบะหลูเนี่ยเลยสรว่าดีซัตโตหลูปราโดหลูหลูไอ้ตันเนี่ยก้าเนี่ยหลูจินน่ะอายุมูเว้ยหยอกดิตะไบก็เตินน่ะเว้ยฟูอยู่บ่ถ้าบ่ตูอ่ะกว่ามิโหบะหลูก็แม้คี้ตวายเนี่ยซี้แม้ดีมาเลยซี้แม้กูโจยอ่ะแหกูโดนกูโดนกูโดนอยู่ในก้าอเมยดิฮะไอ้เมยเนี่ยกั่วดิเว้ยดิเค้าเนี่ยကဲကဲကဲလို့ဘယ်တော့မှမဟုတ်ဘူး။ तू ကားလိုချင်တာပဲတည်တယ်။ဈေးကိုဘာမှမတည်ဘူး။ဟာအဲ့ဒါဆိုရိုက်လို့ရပြီလား။ဟုတ်ပြီ။မင်းဦးလေ။ရှိုက်တော့ရိုက်တာပေါ့။ဒါပေမဲ့တခါမှမိတ်ပြောတော့မလုပ်နဲ့လေ။ဒီမှာကြီကောင်းလည်းလုပ်ပေးလိုက်အောင်။ရှင်းရလေကွာ။ထားထားပါတခါသားလို့မလုပ်ပါဘူး။ကိုတို့နဲ့ကြည့်မယ်။ညှိလို့ရရရိုက်လိုက်ပြီးပြီပဲ။ဒါပဲပြီးသွားပြီ။တခါတော့ဖုန်းကိုဆက်တယ်ဆက်ပါမယ်။ကိုဆက်မယ်။ဟေးညီလေးတို့။ဟုတ်ပြီ။ဘာလုပ်နေကြ။ဟောဟိုကားရောင်းဝယ်တခုကတိုင်းမင်းနေကြ။ဟောဒီတိုင်းတိုင်းမင်းအာမချောက်ဘူးလားလို့အယောင်းဝယ်ကိစ္စဆိုတော့ဆိုင်မှာတိုင်းနေရတယ်။သိတယ်သိတယ်ကျွန်တော်တို့ကလည်းသွားမလို့ကိုကြီးတို့ထွက်မလာလို့စောင့်နေတာ။ဟဲ့ချီလိုက်ကြပါဦး။ဟဲ့အားလုံးသွားချင်ရင်သွားကြ။ကျွန်တော်တော့မလိုက်တော့ဘူး။ဟုတ်ပါရဲ့။ဟောကစားစမ်းပါ။ဟုတ်ညီလေးပတ်စံမရှိလို့ဒါမှမဟုတ်ပတ်စံရှိပါလေ။ကျွန်တော်အရင်မတောက်တော့ဘူး။နောက်လေဘယ်တော့မှအဲ့ဒီရက်ကိုကျွန်တော်မတော့ဘူးဟာအမလေးမကြောက်ဘူးမနာတာတွေပြောနေပြန်ပြီဘာပြောကောင်းမစကောမပြောရဘူးလေဟာဒီကောင်လိုက်ပါမှာကဲလာထားတော့မလိုက်ဘူးကျွန်တော်တကယ်မလိုက်ဘူးတကယ်မတော့တော့ဟာဘယ်လိုဖြစ်သွားလဲမင်းကလည်းလက်ရည်တူလေဟမ်အရင်တော့ဟုတ်တယ်အခုကျွန်တော်ဘောကျွန်တော်အကောင်းဆုံးဖြစ်အောင်ကျွန်တော်ပြင်ပြလိုက်ကျွန်တော်အဲ့ဒီမကောင်းတဲ့ဟာကြီးမလုပ်တော့ဟမ်ဟာလေမင်းအကိုယူမတိုက်ချင်ဘူးဟာမဟုတ်ပါဘူးမဟုတ်မဟုတ်ဟိုခရောက်တော့ကျွန်တော်ရှယ်ထည့်ပေးလိုက်မယ်ဘယ်လိုမလိုက်တော့ဟာမလှတဲ့တော့ဒါမလို့ဒါမတော့လေဒီမလိုက်ချင်းနေပတ်စံတော့ပေးလိုက်ပေးပါမယ်အဲ့ဒါပြောနေတာပြောနေတာဆရာဆက်တယ်အဲ့ဒါပြောတော့ဘုရားရဲ့ကြောင့်ကြောက်နေပြီရောဆရာရှိတယ်ဟာလေအောက်ထမအကြောင်းလေးဖြစ်ကုန်ဟဲ့ဘာတွေပြောနေအကိုကြီးတို့နှစ်ယောက်ကကိုဖြိုးတို့အသုံးယောက်ကိုရက်ဆိုင်သွားဖို့ခေါ်တယ်อ๋ออ่ะแม่บาแม่เปียงเลยหลุเลยเฮ้ไอ้มาไม่ตอบไปพี่ยอไฉ่แต่เนี่ยตั้วไปสิไอ้ที่หนูขอเรากูเสียไม่ได้พูดแกตู้ตุ้มไม่ไล่ด่าบาผิดเลยป้าหนูนี่ค้านสู่ตู้ว่าตั้มสู่เนี่ยตั้วไปตั้งนี่จ้ะดิอ๋อกูไม่ตั้งฉินหลุไม่ตั้วอ่ะนี่มาบ่บาผิดเลยนี่แหละบ่ถูกทู้ซ้ําในสภาตะกูอ่ะล่ะกูพูดอ่ะเลยตู้กูตู้ปุ๊บผิดนี่ล่ะแหละไอ้หลุเมียวนี่ชัดชี้เลยมาล่ะบาตั้วปิ๊บๆไปเนี่ยล่ะไม่ติดหรอလာလာနင်ဟာလေယောက်ျားလေးနေစကားပြောတော့လဲတော့ဟာပြီးချောင်းနာထောင်းနေသူများကိစ္စကိုလဲဆက်စုကြံမွေးသွားယူလိုက်စမ်းဟာဟိုရပါရင်မယ်ညီမလေးပြင်လှဲလိုက်ပါမယ်နင်ကိုရိုက်မလို့ဟဲ့ဒီခေါင်းရှင်းမှာပြည့်စည်းလဲပါဆိုမနှဲပါဘူးတော့။အားလေကောင်းပါလေ။အိမ်မဲစားမယ်ဒါပဲ။
မရမယ်လို့လာနေတယ်။မလိုပါဘူး။ပြရတယ်။ဟုတ်ပါမသိကြလည်းပြန်မလာပါဘူး။ကျွန်တော်ကုညီမယ်လေ။ပြန်မမှာဘူး။ရတယ်ဘယ်လိုသွား။အဲ့ဒါကျွန်တော်အပြေးပေး။မဆိုင်လို့ကျွန်တော်ကုညီလို့ပြေးပါပြီ။ဘယ်လိုဖြစ်လာလဲ။မင်းတော့တော်တော်တော်။ဟေးဒီလိုပြောကျွန်တော်ဆက်ဖက်မှာ။ဟေးဟေးမင်းတော့ပြီးနေနေကုန်နေတယ်။ဘာလို့အတင်းကျတော့တော့နော်။မပေါ်ဝဲသွားလိုက်ရတာနဲ့။ဘယ်လိုဘယ်လိုပါလဲမသိရင်ကျွန်တော်လေမသိနဲ့ပုံကြီးချင်။ကျွန်တော်မသိနဲ့ခင်ရင်းကြီးမသိအာရပါတယ်ရတယ်ရတယ်ဟိုမင်းတို့အိမ်လာကလောက်ကုန်မပဲပေးပေါ့ရတယ်မသိတော့ကျွန်တော်ဘယ်တော့ပြီးမှာလဲဩလောက်ကုန်ပဲပေါ့ကွယ်တကယ်ရောအခုပြောနေဟိုအိမ်လာကကိုဒီစကောက်ပေးမလားမသိတာပေးရမှာလဲကတော့တော့တော့နင်ကလေဒီခေါက်ရှင်းမှလို့ပြောတာမရှင်းငါပဲနဲ့ရှင်းရမှာမသိဟမ်အမနင်ကတော့ပြန်ရှင်းခိုင်းနေဟုတ်လားမဟုတ်ဘူးလေခုနကကိစ္စကိုရှင်းမှလူတော်မင်းမှနှစ်ယောက်တည်းမလုပ်နဲ့အမလီနင်ဘယ်လိုမေးလိုက်တာလဲငါ့ကိုညာကြီးကြောင်းသွားလိမ့်မယ်ဘာလုပ်ရမှာလဲသူကငါ့ကိုလာပြီးတော့တောင်းတာအဲဟိုလာမေးတာဟိုအိမ်လာကဘယ်တော့ပေးရမလဲဆိုပြီးတော့မဟုတ်ပါဘူးမဟုတ်ပါမသိတည်းရပိုင်းနဲ့ငွေပြက်နေတာညီမလေးသတိထားမိနော်အဲ့လူနဲ့အမှန်တမ်းပြောပါဟောဟင်းညီအင်္ဂါလာပြီးမေးနေတယ်ဗျဟုတ်လားအေးပြောမယ်ပြောမယ်အမှန်တမ်းပြောရမယ်ဆိုလို့ရှိရင်တော့ညီကဟော့တီအခန်းကိုတန်ရှင်းလုပ်ထားတဲ့အတွက်ကြောင့်မလို့ဟော့တီတပြည့်စတဲ့နင့်ကိုဟော့တီကိုဟော့တီကိုရိုက်မှာဟမ်မလေးနင်တို့တွေငါ့ရဲ့ကိုမှတ်မိကြပါသေးရဲ့နော်မှတ်မိပါတယ်ဟဲ့ဒီဖက်တီမပေါ့နေပြောင်းသွားပြီးတခါမှပြန်မရဘူးလေဒီနေ့ရတာနဲ့ခေါ်လာခဲ့တာကြည့်စမ်းဖက်တီမလမ်းတွေတော့မှတ်မိမှာမဟုတ်ဘူးဟဲ့မျက်နှာရလဲသောလောက်ရှိတယ်ဒီဟိုမှာအိမ်တော်လိုက်ကြိုက်ကလေးပါရနေပေါ့ဟာမကြပါဘူးခါနင်ကလည်းဘာလို့ဆိုပြူကြီးပဲပေါ့အေးပေါ့ဟာငါလိုပဲပေါ့မသိဒါလည်းမသိရဲ့ကြောင်းနေပဲတငယ်ချင်းနေလားဟုတ်တယ်ညီမလေးရေ तू ကချိုချိုးတဲ့ तू ကနွဲ့နွဲ့စမ်းတဲ့ဟိုချိုချိုးကမတော်မိကလေးညပါတယ်ဆိုတာလေ तू နဲ့ကတော့ကြောင်းပြီးတာညီမတွေ့ပြကြအာဟဲ့မှတ်ထားကြအောင်ဒါငါညီမလေးလှက်လှတယ်ဟဲ့ဒါညီနေညီမညီမအကုန်ညဝဲရှိတာပါအော်ဝမ်းဝဲညီမလေးပါရေအော်အေးဟဲ့ညီရဘာအောင်လဲဦးနော်အရင်တော့အတိုင်းစလင်းလေးပဲမလေးအကိုနှစ်ယောက်ကိုထိန်းရရင်လေစလင်းဘော်ဒီဖြစ်နေတာဟေးဩမာသူစလင်းကျလို့နင်ကိုနှိပ်ကွက်နေရတယ်ဘာမှမဟုတ်ဘူးဟဲ့ငါတို့ရောက်တော့ရောက်ခိုက်မပြတ်သေးဘူးနော်တစ်ခုပြီးတစ်ခုစားပြီးမှအောင်ပြန်မှာဟောမလေးနင်ခန္ဓာကိုယ်နဲ့တစ်ခုပြီးတစ်ခုစားပြီးမှပြန်မယ်ဟောမလေးငါအိမ်မှာရောင်းရမတင်နဲ့ဒါတော့မှနင်ကိုနှိပ်ကွက်တာမှနင်စားဖို့ပြောသေးအမတ်သေးဘူးသူဟောမလေးအိမ်မာလေအိမ်နဲ့မှမရှိလို့ဧည့်သည်တွေပေါသောဝယ်လိုက်ရမယ်ဟဲ့မိကိကြည်စားငါကတော့ပြောပြီးတော့အခုနေဘယ်တော့ယူလိုက်တာလဲပြောနေရှုထားတာပေါ့လေဟဲ့လားငါတို့နေလာဆောင်တော့မပြောပါလေသူငွေကြေးကြီးဟုတ်ပါဆိုချွတ်ချွတ်လဲနေရလေကြောင်းတော့အကျင့်ကိုမပြောင်းသေးဘူးထိထားတဲ့တလုံးတွေရှိချက်ပြမဟုတ်ဘူးဟဲ့မင်းကဘာဆိုင်လို့လာမင်းနာလေပုံမှန်ပဲအိမ်မှာရှိတာလဲဆိုရင်ဧည့်သည်စားတာအစီအစဉ်ပါဆိုလို့ကျွန်တော်တခုတော့ဝယ်လိုက်မယ်လေအော်ဒီလိုလားရတယ်ရတယ်ရတယ်ဟိုဒါကလေငယ်တငယ်ချင်းတွေဘာမှအားနာစားမလို့စိတ်ထားတာဝယ်ခဲ့အကုန်စားတယ်ပူပူရှင်ရဝယ်ခဲ့နော်ပူပူရှင်ဝယ်ခဲ့ကျွန်တော်တော့ဝယ်လိုက်မယ်နော်ဟုတ်ရခိုင်မို့နေကြိုက်ဟာကြိုက်တာဗောအရင်ကြိုက်တာဟိုမြောက်ဝယ်လာခဲ့နော်ကောင်းတယ်ကောင်းတယ်ဒါနေ့ကတန်ရနေမကြည့်ရဲအဲ့ရဝယ်ခဲ့မယ်နော်မြောက်စားဝယ်ခဲ့နော်မြောက်ဝယ်ခဲ့မသိတော့ဝယ်လိုက်မယ်နော်ဟဲ့ညဒီလိုပဲငုတ်တုတ်ကြီးထိုင်နေတော့ဗာလည်းဘက်ဝင်ပြောပါလားမသိတော့ဘာမှမပြောတာဟဲ့ပြောရမှာနေကဲပြောပါဦးဘလို့ဖြစ်ပြီးတော့ကောင်ချောလေးတောင်အိမ်ပေါ်ရောက်လာတယ်။အိုးနင်တို့တင်ရတဲ့စုပ်ပြီးရှောက်ပြောမနေစားနဲ့။ငါရှင်းပြနေဘာသာမှမရအောင်။ကဲကဲရှင်းစားပါ။ဒီလိုဟင်းအဲ့ဒီကောင်ကလေငါအကိုကြီးခေါ်လာတာ။ဟမ်အဲ့ဆိုနင်ကိုကနင်နဲ့သဘောတူလို့ခေါ်လာတာ။အိုးဒုက္ခပဲနင်တို့ကလည်းလေရှင်းလေပုံစိုးလေဖြစ်နေပြီ။ကဲကဲလာညီမလေးရဲ့ညီမလေးကိုရှင်းပြလိုက်တော့ဒီလိုပါအမားတို့ရဲ့သူတယောက်တည်းမဟုတ်ပါဘူး။3ယောက်ပါ။မလေး3ယောက်ပါ။ဟုတ်3ယောက်ဟုတ်3ယောက်စလုံးသူနဲ့သဘောတူတာဟုတ်လား။မဟုတ်ပါဘူး။အော်လားလားဆိုတာလေနင်ရှင်းမှာပိုရှုပ်ဒုက္ခပဲကဲနင်လည်းမပြောနဲ့တော့နင်တို့လည်းဘာမှမပြောနဲ့တော့ငါလည်းရှင်းပြတော့မယ်။ဒီလိုအေးဒီလိုအဲ့လို။အော်အိမ်ငားလေလား။ဟုတ်ပြီ။အိမ်ငားကဘယ်လောက်ယူလဲ။ဟဲ့1500ပဲနေမှာပေါ့။ဟုတ်လား။ကြည့်ဟန်။နင်တို့နော်ခွားမှာအရင်ကတည်းကငါ့ကိုမလေးစားပါဘူးဆိုမှနင်တို့တော့ပိုဆိုးနေပြီ။ရှက်ပြောနေလေ။အမလီဟဲ့အဲ့လိုအမိုက်စားလေးတွေဆိုလို့ချင်းလေမာတော့မအိမ်ငှားခေါ်ထားခြင်းလေဟဲ့နင်ခေါ်ထားလို့ရပါမလား तू ကခေါ်ထားပြီးတာလေ तू လည်းပြပါမလားနင်ကောင်မလေးကောင်မလေးဘလို့ဖြစ်နေရလဲ
ตอนนั้นมาเปล่าเลยเนาะเจ้าหนูงาละตาเนี่ยไม่มีเหรอล่ะไม่มีบาตังเงินจี้ไม่มีบาเลยอ่าไม่มีบาบาไปเปล่าเลยโหงาตังเงินจี้อยู่มาเหรอเลยโหผู้สาวตะยิ้นโนไปถึงเนี่ยเนาะโหมาตอบิเปลี่ยนเนาะต้องเปลี่ยนเนาะต้องเดี๋ยวงาบาหมกมาแล้วไม่เจอหรอกต้องไม่เจอหรอกเอ้าส่วนกูพูดไว้ล่ะยายไข่หมดดิโหไม่ติดเปลี่ยนเลยกาบ่ไม่รู้ไม่ทราบเลยไม่รู้ว่าเฮ้เฮ้นี่งาตะมิ้วนี่งาตะมิ้วถ้าไปสร้างซะดิอะติ บาลูดีเลยรู้บ่าวแทนที่กะซะก้าวมีตาเว้ยเฮ้ยเนี่ยเหรอสังฆาอุ่นท้องนี่ပြောเนี่ยดิเวลาไปแต่ตัวตีนะแม่นเนาะเลยพูดพิษะก้าวหูฮะเฮาเดี๋ยวเฮาเว้ยมารู้สร้างแม่ไข่มุรีได้มาเลยดีไข่มุรีอ่ะก้าวซုံးเว้ยโหไดเอาบลาเลยท่องน่ะโหท่องง่ากูไม่กะกูเปียที่บ่าวเปียอะ ดูดาริเวลาลิท่องหน้าบ่มากะอูโหลมาติเปลี่ยนไปเสียมะรู้บ่าวได้แม้ไม่ตินหยังเปลี่ยนไปยามมาสิทธิ์ชั้นตาแม้สวนเนาะจนเอาท่องหน้าไปไปบ่าวบ่าวเลยปะสันนี่ดาริเวลาลิปะสันบ่รู้ล่ะเฮ้ตูว่าอยู่ๆมาเปล่าลิโหปะสันท่องหน้ามาเปล่าลิท่องหน้าท่องหน้าเปลี่ยนไปช่วยๆบ่าต้องทุบได้มั้ยเนาะไม่ทุบได้ตะเงินเนี่ยซะๆๆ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 ๆ
lu ini lu buat buat hari, na? Okay, mana awal? Oh, kulo buat jual dua jenis buat na? Ya, awal. Dua tengah jenis ni, oh, cawan lu asal tu jenis ni, jenis yang orang tamu lah, oh, bu, oh, dua dia malai, oh, jenis ni baik, thagai dia, oh, tengah jenis ni, jenis ada kahana berthabu. Saya main lu masih lu mahu bu, na? Oh, tu berani, oh, saya main sana. Hei, dah, okay. Ini lu buat dua jenis lu dari ubi orang ni ale. อ๋อเนี่ยเลยเตี้ยเจ้าเตี้ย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 
ตั้งไงทีเนี่ยแต่ไอ้เนี่ยนี่เลยสุดติดติดมาทีเดียวมองเนี่ยยิ้มได้ไหมทีเดียวยิ้มได้ไม่ใช่บ่าวไม่ใช่หรอเด็กนักเรียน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 เฮ้ยสุดเลยเด้อมีเนี่ยมีหนังชิ้นยาที่น่าจะทำเฮ้ยเต้นี่ยังมาเอ็ดเดอร์เบรเบนเนาะอ๋อถ้าเราเนี่ยเราก็ห้องสามเนี่ยชอบย้อนนี่จ้าเราโอ้ แกจะเล่นสามเนี่ยจะเล่นยาวไหมโอ้ไอ้กางเนี่ยเป็นตัวบิดอเลยหนีเนี่ยมาแต่แกบ้าไม่ใช่หรอบ้าลุ้มใช่ยังไงฮะบ้าลุ้มใช่ยังไงลูกเบี้ยวละแม่เตยอะไรตะคือละใช่ไหมบ้าเลยไอ้หน้ามาดาวโมเลยไอ้เราเนี่ยแทบเบี้ยวเสียละลูกเบี้ยมีกางเราซะว่าคนยิงยิงซะป้าเลยเฮ้ยไอ้กางเนี่ยเป็นตัวบิดอเลยโอ้ที่แกบ้าไม่ใช่ส่วนนี้มาลุ้มเนี่ยเอาที่อะไรตะย่าย่าเนี่ยเอาแต่บิดอละ พ่อไปตั้งไงจริงเอ๋พี่ว่าจะทำกุญแจละยังไงจริงเอ๋จริงเหรออเมริกไม่มาหน้าบุรีไม่มาหน้าบุรีมากุญแจไหนมาเรื่องรถจักรยานตบเบี้ยวจับมาเออุดรเลยบอกเลยฮะล่ะบอกเลยอุดรเลยอุดรจริงจ้าบ้าเว้ยตุ้งเล็กเข้าใจมาเชียร์ยี่สิบแล้วมาลูกไปได้จริงมาลูกเอ๋ลูกจ้าเว้ยได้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 
ยกหน้าตาเฮ้ยเอาได้เลยมาเช่นหมดบ้าเลยเจ้าหน้าบ้าลูกมาบ้าเอ็งแล้วก็งานต้องไปยังไงต้องนอนน้องนี่ต้องมุ่งเสพบุหรี่ช้าๆเอาไหมลูกไม่เอาเลยว่าเอ็งแล้วก็บ้าลูกไปมาไม่เป็นอะไรนี่ลูกยาเลยฮะเขาไม่เอาเลยยังไม่รับเปล่าตัวนี้ก็เอาดูเลี้ยงจ่าเลยสุดาแต่ร้านนั่นแหละไปก่อนหน้าผมไม่เอาดิเนี่ยว่าดีดูดิไม่รับดับบ้าเลยไม่ใช่ดับบ้าเลยดีดูแลเปล่าใจเลยน้องเรามาไปเลยโอ้ยเจ้าแต่เลยไม่รับดับเ
ไม่ต้องหลอกนะไม่ต้องหลอกนี่เลยโอ้โหเลยโชชินโยตะเว้ยทิมินโยตะเว้ยปาเซปาเซฮึฮะนับไปบิดเดียวได้สั่งหลอกนะเว้ยลูกทิมินโยจะมาสั่งมาโชชินโยอ่ะมาเต็งด้วยตอนไหนเสร็จเปล่าเสร็จเปล่าเผาเผาไปเผาเผาไปเราต้องทำอะไรต้องหมดเร็วเร็วไป
တိန်တော့စောင်းအောင်စောင်းနေပြီပဲဟုတ်တယ်ဟောအေးဟုတ်တယ်မဒီမှာအိမ်လာကဟုတ်ညီမလေးယူလိုက်လေအာကျေးဇူးတော်မလေးကျွန်တော်ဒီ point ထိတယ်အားကြီးတော်တော်ရထားတယ်အဲ့ဒါနဲ့ကျွန်တော်မှတ်တော့ဝဲလာတယ်နေပါစေကွယ်မတော့အားကြီးစားတတ်ပါဘူးဟင်ရာဟုတ်ဟုတ်တယ်လေဟိုမေးဝလာတဲ့အားကြီးမင်းမမေးဝအောင်စားဟုတ်ပြီဘာလို့ရှောက်ပြောနေတာလဲမသိရင်ဟိုအားကြီးဆိုတာစားကြမှာမဟုတ်ဘူးဟမ်ဟုတ်ကဲ့အားကြီးဆိုတာလေကိုပွဲစားလို့မျိုးပွဲခရရတဲ့ပတ်စံပြောတာကျွန်တော်ဝလာတာချိုးချင်းကျော်ဟာမသိရတယ်လေဘာမှမသိကြောင်းတည်းနဲ့ငင်းနေတော့ပဲမသိရအာရကေကိုအာရုပ်ပုလူကစားကြတယ်ဘောနေဟုတ်တယ်လားငါလည်းဒီခေါ်ဝယ်ဘယ်တိမှလဲရှေးတာနေရလဲမသိရလေအခုသိပြီမလားစိုးစားနေတော့မနေပဲဆောက်ကျွန်တော်အာရကေတော့ပြင်နိုင်အောင်မယ်ဟဲ့ဟိုချိုးချင်းလည်းတော့ပြင်နိုင်အောင်မယ်နော်ရပါလေနေပါစေတော့ဒီမှာလည်းဟင်းနေအများကြီးပဲဥစားဟာညီလေးမျောနေလားညီလေးဘာနေတော့အာရကေကျော်ဘယ်တော့ချိုးချင်းကျော်ပါတော့မြည်ရပြီ။ဒီတော့ဘယ်လိုလဲ။ဆိုင်သွားပါဗော။ဆိုင်။မဟုတ်လေကျွန်တော်မလိုက်ဘူးလေ။ကျွန်တော်မလိုက်ဘူးလို့ကိုလို့ကျွန်တော်ပြောယူပါပြီလေ။ဟိုကျွန်တော်အဲ့လိုစောက်တဲ့စားတဲ့အလုပ်တွေကျွန်တော်မလုပ်တော့ဘူးလို့။ပြီးတော့ဟိုကျွန်တော်ပတ်စံအပေါ်ကုန်းမလုပ်လို့ကျွန်တော်မလုပ်တော့ဘူး။ကျွန်တော်ကိုကျွန်တော်စပြီးတော့ပြင်ပြလိုက်ပြီ။ဟိုငွေသားနဲ့ဘောဆိုင်မှာရှိရဲ။တောက်ချင်းခိုက်ပါကြ။ဟမ်။ဟုတ်။ဘယ်တော့အခုတော့မင်းဒီစကားတွေနဲ့ပြောလေ။ဒီစကားတွေမင်းကဘယ်သူကသင်ပေးရတာ။အာဘယ်သူမှမသင်ပေးပါဘူး။အခုကလေဟိုသူများပြင်ခိုင်းလို့ပြင်တာလူညံနဲ့ကျွန်တော်ကကိုအသိစိတ်နဲ့ပြင်လိုက်တာ။โกญ่อเลยเปลี่ยนเส้นเลยเนาะหึว่าแล้วบาผิดเลยဟုတ်တယ်လေဒီမှာလူကြီးဆိုတော့โกญ่อပဲရှိရလေပြီးတော့မတ်တိတ်လို့အားကိုးရမယ့်လူကလည်းโกญ่อနှစ်ယောက်ပဲလေအဲ့ဒါโกญ่อကအချိန်ပြည့်မူးယူးနေတာဆိုတော့ဟိုကြိုင်မကောင်းဘူးလေအဲ့ကြောင့်โกญ่อပြင်စစ်နေလို့ပြောတာတောက်ခါဒီစားကနေကိုအာယုံနေများတယ်ဘာမှမစင်တော့ဘူးကဘာမှမစင်တော့ဘူးမင်းစကားနဲ့နေမူးနေပြီဆိုင်ပလိုက်တော့ဘူးအဆိုလိုက်ပါဟဲ့မလိုက်စားအဲ့တော့မင်းလိုက်မှလည်းမလိုက်ဘူးလားမလိုက်ဘူးဟုတ်ပြီမလိုက်နေခဲ့နော်ပြုတ်ပြေပြုတ်ပြေစကားတခုပြောခဲ့မယ်တောက်တောက်စားကလူမင်းသားတဲ့မတောက်မစားလူအလကားတဲ့လူအလကားပြမလို့မင်းတို့တောက်မှတ်ပါလေကွယ်မကိုရရလေဒီတက်တက်တော့ဘယ်တော့မှပြောလို့ဆိုလို့ရမှာမဟုတ်တော့ရပါလေမှလေကျွန်တော်ကတို့ကိုလေဟိုကျွန်တော်အကိုယူသဘောထားတာပါမုံလေဟိုကတိန်နေနေတာဆိုတော့အားလုံးညီကိုမောင်နှမယူပဲသဘောထားပါလေလို့ပြောတာပါမသိကျွန်တော်ချိုးချင်ချိုးလေးပြင်လိုက်မယ်နော်အောက်မှာလေကျွန်တော်ဒီမင်းကြော်ပါတယ်ကျွန်တော်နောက်မှာပဲစားလိုက်တော့ဟောဟိုအဲ့ဒါဆိုလားဒီမှာပဲတဝိုင်းလေးလာစားတာလားရရမလားမသိနေမဲရှိနေနော်မသိအဲ့ဒါကျွန်တော်မသိနဲ့အတူတူခမင်းလက်ဆုံစားမယ်နော်ဟောပဲတော့ပြင်လိုက်မင်းမကြည့်ပါဘူးမသိကျွန်တော်မသိကိုနေရာပေးတာလေကျေကျေမင်းတော့ဘလို့ဘလို့ပါဦးကြည့်ပါလားမင်းတို့ကကြားတယ်အဲ့ဒါပဲမင်းကလည်းမင်းနဲ့ပေးတော့တယ်ခွင့်ရရဘူးခါရထမင်းလေးတခါလေးပူစားဖို့ခေါ်လိုက်မိတာလေခုလိုမျိုးတွေ့ဘူးကျုံခွင့်တော့ပါခုနောက်မှဘောမသိကျွန်တော်မသိနဲ့ကျွန်တော်ကတော့မတွေ့ဘူးလားကျွန်တော်ကတွေ့တယ်ကျေကပြည့်နေပါတော့မယ်နော်ကောင်းနေတော့ဟင်မဟုတ်ဘူးလေမသိရလေအခုမှထွက်လာတာဘယ်နဲ့အိမ်ထဲကိုပြန်ဝင်ရမှာလဲဟာငါအခုလိုမျိုးတခါမှလုပ်ဘူးလားမဟုတ်ဘူးခြေထဲမှာပြန်တော့အိမ်နေသိလားဟာလာကျန်ဟာပါလေဟုတ်တယ်တော်တော်အင်းနေတာမင်းနော်အဲ့ဒီလက်ကိုဟာမတတ်နဲ့ဟုတ်တယ်သူ့လိုမရဘူးဘာတိတ်ခြေထဲလက်ထက်လေးညွှဲကောင်းအောင်လေကျွန်တော်မသိကိုမှုပြရအောင်မင်းနော်အဲ့ဒီမနာရှာစရာမပြောလားပေါ်လိုက်ပါဘလို့အောင်ပါကျွန်တော်နိုင်ချင်းနေပါဆိုလို့အော်မှာကုန်းလားဟုတ်ပေါ်ကြီးဘယ်လိုနေမလဲဟမ်ဟိုလီအော်လားလို့ရှိရင်ပတ်ဝန်းကျင်တိမှာမှာပေါ့အဲ့ဒါမှမကိုခိုင်းနဲ့ပေါ်မှာလေဟုတ်ဟုတ်ပါဘူးအဲ့ကျွန်တော်တူးတူးလေးပဲပြုတ်မှတ်ပါကျွန်တော်ချစ်တယ်
ပြောစီမှာဘူးပြောကျွန်တော်អော်လိုက်မှာเนาะကျွန်တော်မသိဘူးအရင်ချစ်တဲ့ဟာကိုမသိရင်ကျွန်တော်မယုံဘူးအဖြစ်မပေးပါဘူးအဲ့လိုအော်လိုက်မှာเนาะဟုတ်တယ်အော်အဖြစ်ပေးလေးပြေးလေးပြေးအော်ရောမောင်းနေတယ်ကြည့်တယ်ကြည့်တယ်ဒါလေး hello ကိုကြီးမဘွားမှာလဲတသက်လုံးထင်းထင်းလာရင်ယုံကြည်မှုတစ်ခုကိုကြီးဘယ်ခဲ့ပြီလဲဘာယုံကြည်မှုပြောရလဲမလဲအာကိုကလွဲပြီးတော့လူတယောက်ကိုကိုယ့်ရဲ့ပုံပြီးယုံကြည်တာမျိုးပြောတာပေါ့ကွာသူတပြင်းဟာကြလေးတယောက်ကိုပေါ့မအမယုံကြည်မှုကျွန်တော်အပိုင်ပေးခဲ့တဲ့အတွက် มองมาเสียบ่ฮะบ้านจะมาส่งเลยซะฮะส่งเลยซะไม่เล่าเนี่ยเนาะไม่เล่าเนี่ยบ่าโดดาไม่ลงลงไม่เอาบ่าแหละเมี้ยงาโลอ่ะเมี้ยดีมาเยกัดตอกเนี่ยสมมุติว่ากูเอี้ยตัวล่ะฮะบ่ฮอดบ่กูเลยเฮ้ยบ่ขอเนี่ยไม่จ้างนี่บ่กูเลยกูรู้อยู่อ่ะเอาเลยโดดมาไม่จี้บ่าเนี่ยกูเลยเฮ้ยชิ่ๆเสียอีกูถ้าไอ้เนี่ยมาไม่เข้ารู้เลยติ๊ดเลยไอ้เนี่ยบ่มาติ๊ดเข้ามุมมาไม่ชื่อเลยอ๋อกูเลยอ่ะ
sih orang lebih ni mesti hula. Mami deh, siapa mak ngaruh mahu? Nee, nee, hau deh. Nee kurang di sini kan jadi cuma dah ni. Hau dia jauh. Tapi sini kan yang apa? Lau, jauh tak? Bahu kuih. Eh, tiada dosa barang mana? Jangan bahu. Hei, ha! Ngaji tahu deh, sini kan yang ngaji tahu deh. Ngaji mau mempaya, eh sini kan yang barang. Mee ali, yang ni ni kecucu, tiri woi tiri nasi deh kok. Nampak macam ni deh. Mee, sini aku sini deh ni puna. Tapi sini belum mili belum mili, jangan sahul deh kok. Ni啊哩，现 在, 在就挖骨头拖来搞，地窑米都地窑砖啦，对吧？俺你扣了破木炭屋，挖骨扣把破木炭嘞。破木炭嘞，对吧？那不来讲米家老板，木老六千里啦。哦，多啊，那过亿。木木老六，他木老六，木老六。我有表拿来，我们三月才开工，我们办个工呢。没得哦，拖来偏了表嘛嘞，表给他拖多啦。给我湖南干的工业没有，就拿了六股啥，就拿当了嘛嘞。我去比多那个啥，表米老嘛没拿了。好吧，表。 过一个里头，你妈的，今朝等下就给面条就几天要了，啊，表来表没接到吧？哎，快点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 ，
young kids are. Mamma, I'm a kid. Why do you call me a Kaisani? Yeah, you are called ever. Here, the Baba do what? The Baba do. Jaguar Luigi, you call me, it was quite happy. But no boom at all. Two dumb little me, Bobby, Domet in a Saudi. I'm not going to go to the house. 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 มาเปียวไปพี่เลยมาให้ยืมจิมูก็พี่รู้ไม่รู้แกกูอยู่จ้าเลยเนาะอม้าเนี่ยสนเอากูอยู่อารมณ์จ้าอยู่ว่ะพี่เนาะเออแม่จนเป็นมาสิกูอยู่ไอ้หม้อซิ้นส่วนจนเส้นมามาตรงนั้นไล่มาล่ะตรงนั้นนี่แกมาเจมาลีกูไม่อยากมวยท่าล่ะพอดีกูมองมาต้องหยอดได้สิล่ะเนาะมีบ้านนี่ไม่สิดอกกระเดะ กูอยู่เนี่ยก็นี่มาเลยตาตะมีโลปิ้วสุกะล่ะชิวยะกะล่ะซ้อมชอกกะล่ะตีเลยเนาะมาเลยอมวยใจนี่มาเลยบารู้บ่ต้องงงเงยกะล่ะเนี่ยลงมาเปลี่ยนซ้ํามาไอ้ย่ะกูนี่ปีกะล่ะนี่จําไม่ได้บ่ชอบเนี่ยตาแล้วกูตะดิอย่างเปล่าอ่ะเนาะจั่วเลยโหกูอยู่เลยจุ้ยซ้อมชอกกะล่ะเจซุเลยเนี่ยลงมาเปลี่ยนซ้ํามาเลยตันนี่มาเลยตีเลยเนาะมาเลยตีเลยเนาะเจซุนี่มาเลยกูอีตีเลยแหละอะตีโลเลยนี่เอ้ยกูอยู่เนี่
ไม่ต้องกลัวอย่าผิดหวังมาเต้ไปเคลียร์ไล่ตัวมาละ
Hey, boy. Hello, little meow. Hey, Jordan, you money. Jordan, you money. You money, you money. Tommy, Tommy, you don't want to know. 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 เนี่ยเนาะอกูรู้ตั้วจักมาสรุปไม่รู้ว่าจะเป็นจริงมั้ยเดี๋ยวมานี่โหญาติเราไม่ชิวจุกูรู้เนี่ยว่าซ้าแม่ต้อมแม่บัวเอาย่องมาเนาะเอ๊ะๆญาติตีเนาะไม่เลยอะคู่มาญาติเนี่ยตําโหตีนี่จ้าแหละล่ะตะตะลงอ่ะเพียงนี่กูอีโลกูเลยว่ากูโกตําโมเสียไม่หนีแกจ้าญาติเลี้ยงอ่ะเป็นเนี่ยซ้อมมาเนี่ยแหละไอ้หลุมนี่เราตะตะลงไม่หนีได้มั้ยญาติเลี้ยงไม่นะตาไม่นะตาสรุปอ้าผู้เสียมาเลยอกูอีโลกูเลยว่าอ้าไม่ก
ไปเลยเนี่ยเราไปเฮ้ยบ้าป่ะนี่เอามาเดี๋ยวเราเดาเลยเจ้าว่าเจ้าว่าจริงจังกูยังบอกเลยว่าเลยกูเซ็นนี่ดีสักครั้งเดี๋ยวนี่เราไม่ลาเปลี่ยนเลยจ้ะจิ้มบ้านเลยมาคุรุสุดเลยจ้ะเจ้าว่ามาเดี๋ยวมาจะไปลงเต็นท์ดาวเต็นท์เดี๋ยวนี่ไหนมุ่งเจ้าจะต้องจูงจ้ามาเอ้าแล้วจะเดี๋ยวไปกี่ทีไปเนาะเชื่อไหมด้วยล่ะอาจจะไม่ไหวละมาเลย มาเลยกูยี่ว่าตั้งแต่ลงอ่ะเข้าแค่ดำมือบอลใช่ไหมเฮ้ยเราอยากเลยอยากจะวิ่งเข้าจีนอ่ะกระจายอ่ะกระจายอ่ะเฮ้ยไม่รู้เลยเนาะเส้นเหมือนตัวเนี่ยเนาะนี่อะไรเนาะเดี๋ยวนี้กูรู้เส้นที่มาบลูมันมาทานเนี่ยเนาะต้องจะกูรู้ขันที่มามันจะมาเลยโอ้ยนี่เลยโอ้ยนี่เลยเส้นเส้นเหมือนตัวเนี่ยเนาะนี่เลยเอ็งว่ามันเสียวมันจะมาเลี้ยวเลยคอตัวจะมันลงอะไรอันนี้เอ็งมาเว้ยไอ้ชิโนะรู้เลยซูซูวัวปิ้วปิ้วป้าป้า
ไอ้เนี่ยกูเลยจะเอากูหลักแคมป์เลยอ่ะจะเจตุติมาเห็นไหมจะเอากูนี่เนี่ยกูเลยเสียเจ้าเสียตะคู่สิฮะเอ๊ะเปลี่ยวไปทับไปเลยทีเดียวก็ไม่รู้เลยอ่ะไม่รู้เลยไม่เอาหูจะเอากูเนี่ยเสียเจ้ามาเปล่าอ่ะฮะเอาไปเจ้าสู้มาเลยกว่าโอ้มีโหจี้เจ้มีลาสอบไปหมดป่ะเนี่ยเออแล้วเนี่ยเลยกว่างั้นเราตอกตอกซ้าเนี่ยฉิเนี่ยพี่ไอ้ตอกซ้าได้เกษาก็ปล้อมรู้เนาะ กูยังไงกูเลยเนี่ยยินรู้ยังกูโมลี่อันนี้โมชุดเท้าเช่าต่อหนึ่งไม่ย่าหรอกโมชุดกันเนี่ยโมลี่เปียงต่อเลยเอ้ยแล้วไม่เอาไอ้ยักษ์กูก็เอาต่อหนึ่งไม่ย่าหรอกพี่รอเจ้าหนูเอาลูกมาบ้าบ้าลูกมาลูกอ่ะยินดีเลยไม่ใช่เอาลูกยินดีไม่ใช่มาเลยกูยังมีไรทักกันไปสั่นอยู่ตุ้งยักษ์กูดีมาเชียร์เชียร์พี่รอไอ้เวรดูทายซ้ำเลยเขาเล่าขันมาใจเอ้ายักษ์กูมาบ้าบ้าไอ้รอไอ้ยักษ์สันเนี่ยเปียงโจ้เป็นไอ้
ไอ้ใจมันเน้นไหนรู้ว่าหรอยี่มาลีรู้ว่าไอ้หม้อนี่ซึ้งว่ามาเลยไอ้หม้อใส่ไอ้มาโกยโกลุนี่เอาแค่เนื้อแก่จ้าทำไมเลยไอ้ยี่ว่ายาวมีเต้ามาส่วนเต้าไว้ดอกแล้วไม่ยาวมาไหมเนาะมันเป็นเรื่องความสบายเลยเรื่องความนี้รู้สึกเอาหน้าทองมาไหมฮะก็รูปยี่มาไปฮะทำไมเลยใส่แดงจ้าพี่เสียไหมนะกินไปเลยนะไปเลยเอาไหนเอาไหนเอาไหนลงไปไหมมาโกยโกยโกลีรู้ว่าอะไรกินไปบีดอนโกยโกลีรู้ว่าอะไรกินไปยังไงเนาะยาวจ้า
ดีมาตัวนี้เราตีเลยมาบุ๋มไม่ปาเพี้ยตัวมันเราจะสร้างจีนอะไรกูยังไม่รู้เลยไม่เอาเจนี่ละบ้ามาบัวเนี่ยดีไอ้บ้านเลยไม่เอาเลยไอ้ไอ้มาจันทร์วันที่สองจันทร์วันที่สามเราเลยเส้นไม่ยี่หรอเลยพอเลยมั้ยฮึมาจะมาตีตอนนั้นเลยย้ำมันย้ำเราเส้นเนี่ยย้ำเอาละเส้นเราเลยเส้นเราเลยนี่ก็อ๋อรู้ได้ไงเลยพอเลยดิมาจันทร์วันสามเดียวเท้าเสี่ยวเจนอะไรดีแล้วเจนเนี่ยเดี๋ยวนี้เราจันทร์วันเดือนสามเจนอะไรรู้ใช่ไหมดิ